ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ ܘܒܢܝ̈ ܐܘܡܬܢ ܐܬܘܪܝܬܐ، ܐܚܘܢܘ̈ܬܢ ܡܫܝܚܝ̈ܐ. ܒܕܐܢܐ ܝܘܡܢ̈ܐ ܐܝܢܝ ܕܩܪܒܘܢܐ ܝܠܗ ܥܠܢ، ܥܠ ܟܠ ܡܫܝܚܝ̈ܐ، ܥܐܕܐ ܕܡܘܠܕܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܒܥܐ ܠܝ ܐܕܝܘܡ ܩܕ ܐܗܐ ܚܠܩܬܐ ܥܒܕܢܗ، ܐܝܢܝ ܕܓܘܗ ܒܬ ܗܡܙܡܢ ܩܐ ܕܝܘܟܘܢ ܒܘܬ ܥܐܕܐ ܕܡܘܠܕܐ، ܡܘܠܕܐ، عيد الميلاد، Christmas، ܕܐܟܝ ܦܪܡܝܚ ܠܗ ܥܐܕܐ ܕܡܘܠܕܐ. ܐܝ ܕܬܪܝ، ܐܚܢܢ ܣܢܝܩܐ ܝܘܚ ܗܘܐ ܩܕ ܐܠܗܐ ܫܕܪ ܗܘܐ ܩܐ ܕܝܢ ܠܒܪܘܢܗ ܝܚܝܕܝܐ، ܩܕ ܗܘܐ ܗܘܐ ܦܪܘܩܐ ܝܢ مخلص ܝܢ Savior ܩܐ ܕܝܢ؟ ܐܝ ܐܚܪܬܐ، ܩܡܘܕܝ ܐܠܗܐ ܠܐ ܫܘܕܪܗ ܚܕ ܡܠܐܟܐ ܩܕ ܦܪܩ ܗܘܐ ܠܗ ܒܪܝܬܐ ܡܢ ܚܛܝܬܐ؟ ܩܡܘ ܠܐ ܫܘܕܪܗ ܚܕ ܢܒܝܐ؟ ܐܢܐ ܝܢܐ ܚܕܟܡܐ ܡܢܕܝܢ̈ܐ ܩܕ ܐܢܐ ܒܬ ܥܒܪܢ ܩܕܡܝܬܐ ܓܘܝܗܝ ܘܒܬ ܗܡܙܡܢ ܒܚܝܠܐ ܕܐܠܗܐ ܟܡܐ ܕܡܨܢ، ܒܬ ܗܡܙܡܢ ܠܗܘܢ ܩܐ ܕܝܘܟܘܢ. ܐܝܢܐ ܡܢ ܩܕܡ ܕܫܪܢ ܩܕ ܡܘܕܝ ܝܠܗ ܥܐܕܐ ܕܡܘܠܕܐ، ܕܐܟܝ ܦܪܡܝܚ ܠܗ، ܒܥܝܢ ܫܩܠܢ ܐܗܐ ܦܪܣܬ ܩܕ ܩܕܡܝܬܐ ܒܪܟܢ ܠܕܐܗܐ ܥܐܕܐ ܕܡܘܠܕܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܥܠ ܩܕܡܝܬܐ ܩܕܝܫܘܬܐ ܕܦܛܪܝܪܟܐ ܡܪܝ ܓܝܘܪܓܝܣ ܬܠܝܬܝܐ ܨܠܝܒܐ، ܐܚܘܢܘ̈ܬܐ ܥܠܢ̈ܐ، ܟܗܢ̈ܐ ܘܡܫܡܫܢ̈ܐ ܕܥܕܬܢ ܘܒܢܝ̈ ܐܘܡܬܢ ܐܬܘܪܝܬܐ، ܐܝܟܐ ܕܝܢܐ ܒܚܝܐ. ܗܪ ܕܗܝ ܥܕܢܐ ܙܐ ܒܫܩܠܐ ܝܘܢ ܐܗܐ ܦܪܣܬ ܩܕ ܒܪܟܢ ܠܕܐܗܐ ܥܐܕܐ ܥܠ ܟܠܗ ܐܚܘܢܘ̈ܬܢ ܡܫܝܚܝ̈ܐ، ܐܝܢܝ ܕܡܙܝܘܚܐ ܝܢܐ ܠܐܗܐ ܥܐܕܐ ܒܬܪ ܬܪܝ ܝܘܡܢ̈ܐ، ܗܢܘ ܕܝܢ 25 ܒܝܪܚܐ. ܗܪ ܕܗܝ ܥܕܢܐ ܙܐ ܐܘܦ ܩܐ ܕܐܢܝ ܕܟܐ ܡܙܝܚܝ ܠܥܐܕܐ ܒ6 ܒܝܪܚܐ ܐܝܟ ܐܪ̈ܡܢܝܐ ܘܟܪ̈ܣܛܝܢܐ ܐܚܪ̈ܢܐ ܐܪܬܘܕܘܟܣܝ̈ܐ، ܐܝܟ ܗܕܡܢ، ܒܢܘܢ̈ܢ ܘܒܢܬܢ ܘܒܢܝ̈ ܐܘܡܬܢ ܐܬܘܪܝܬܐ، ܐܝܢܝ ܕܝܢܐ ܡܢ ܣܘܪܓܕܐ ܥܬܝܩܐ، ܐܝܢܝ ܕܐܘܦ ܐܢܝ ܒܬ ܡܙܝܚܝ ܠܗ ܩܐ 7 ܒܝܪܚܐ ܕ1، ܐܘܦ ܩܐ ܕܐܢܝ ܒܐܡܪܐ ܝܘܢ ܥܐܕܘܟܘܢ ܗܘܐ ܒܪܝܟܐ. ܡܢܕܝ ܩܕܡܝܐ ܒܥܝܢ ܗܡܙܡܢ ܩܐ ܕܝܘܟܘܢ ܩܕ ܡܕܥܢ ܥܐܕܐ ܕܡܘܠܕܐ. ܐܚܢܢ ܐܢܢܩܝܬܐ ܝܠܗ ܩܕ ܝܕܥܚ، ܡܢܕܝ ܩܕܡܝܐ، ܐܝܟ ܓܘ ܥܕܬܢ ܐܝܬܢ، ܐܝܬܠܢ ܐܝ ܕܟܐ ܐܡܪܚ ܠܗ ܣܘܒܪܐ، ܝܢ ܡܫܚܕܬܐ، ܝܢ البشارة ܒܠܫܢܐ ܕܥܪܒܝ، ܘAdvent ܝܢ Annunciation ܩܕ ܝܠܗ ܒܠܫܢܐ ܕEnglish. ܘܐܗܐ ܣܘܒܪܐ ܝܢ ܐܗܐ Advent ܕܡܦܠܚܝ ܠܗ ܦܪܝܫܐܝܬ ܠܐܟܐ ܟܣܠܢ ܓܘ Sweden ܘܐܢܓܠܣܢܝ̈ܐ، ܡܢ ܒܐܬܝܐ ܝܠܗ Advent ܡܢ ܚܕ ܚܒܪܐ ܠܬܝܢܝܐ ܕܝܠܗ Adventus، ܝܥܢܝ ܡܥܢܝܘܗ coming ܝܢ arrival ܝܢ ܐܬܝܬܐ، ܘܒܠܫܢܐ ܕܝܘܢܝ̈ܐ ܟܐ ܩܪܝ ܗܘܘ ܠܗ ܦܪܘܙܝܐ، ܐܝܢܐ ܓܘ ܚܕܬܐ ܝܢ ܓܘ عهد الجديد، ܦܪܘܙܝܐ ܗܡܫܐ ܒܠܫܢܐ ܝܘܢܝܐ ܝܠܗ ܗܡܙܘܡܐ ܒܘܬ ܐܬܝܬܐ ܕܡܫܝܚܐ ܓܗܐ ܬܪܝ ܡܫܡܝܐ. ܘܐܗܐ ܣܘܒܪܐ ܝܢ ܐܗܐ ܫܚܕܐ ܝܢ ܐܗܐ بشارة، ܐܢܐ ܒܫܒܘܥܐ ܩܕܡܝܐ ܕܣܘܒܪܐ ܗܡܙܡ ܗܘܐ ܠܝ ܒܣ ܕܐܟܝ ܐܠܗܐ ܓܘ تكوين ܒܚܙܝܐ ܝܘܚ ܒܝܗܒܐ ܝܠܗ ܫܚܕܐ ܩܐ ܐܒܪܗܡ ܒܘܬ ܗܘܝܬܐ ܕܐܝܣܚܩ. ܚܪܬܐ ܗܪ ܓܘ ܐܘܪܝܬܐ ܒܬ ܚܙܚ ܐܠܩܢܐ ܘܚܢܐ ܕܠܝܬ ܗܘܐ ܠܗܘܢ ܝܠ̈ܐ، ܐܘܦ ܐܢܝ ܒܗܘܝܐ ܝܠܗ ܒܪܘܢܐ. ܗܪ ܒܕܗܝ ܥܕܢܐ ܙܐ ܫܚܕܐ ܕܗܘܐ ܠܗ ܩܐ ܕܝܢ، ܩܐ ܙܟܪܝܐ، ܒܘܬ ܗܘܝܬܐ ܕܝܘܚܢܢ ܡܥܡܕܢܐ. ܘܚܪܬܐ ܗܘ ܫܚܕܐ ܒܘܫ ܥܠܝܐ ܘܓܘܪܐ ܡܥܓܒܢܐ ܝܗܘܐ ܫܚܕܐ ܕܦܝܫ ܠܗ ܝܗܒܐ ܡܠܐܟܐ ܓܒܪܐܝܠ ܩܐ ܡܪܬܝ ܡܪܝܡ ܒܘܬ ܗܘܝܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܐܚܢܢ ܗܠܒܬ ܐܢܢܩܝܬܐ ܝܠܗ ܩܕ ܝܕܥܚ ܚܕ ܡܢܕܝ، ܝܥܢܝ ܗܝܟ ܚܕ ܡܢܢ، ܝܥܢܝ ܠܐ ܡܨܐ ܬܫܥܝܬܢܐܝܬ ܝܢ تاريخياً ܐܝܟ ܕܐܡܪܚ، ܩܕ ܐܡܪ ܝܢ ܡܬܚܒ ܝܢ حدد ܝܢ ܐܡܪ ܩܐ ܛܘܦܣܐ ܡܫܝܚܐ ܦܠܢ ܥܕܢܐ ܗܘܝܐ ܝܠܗ. ܣܒܒ ܐܪܒܥܐ ܐܘܢܓܠܣܛ̈ܐ ܒܬ ܚܙܚ، ܡܬܝ، ܡܪܩܘܣ ܘܠܘܩܐ، ܝܘܚܢܢ، ܝܥܢܝ ܒܚܕ ܦܨܠܐ ܝܢ ܗܘ ܐܚܪܢܐ، ܠܐ ܝܢܐ ܒܟܬܒܐ ܩܐ ܕܝܢ ܠܝܘܡܐ ܘܠܫܢܬܐ ܩܕ ܡܫܝܚܐ ܗܘܐ ܠܗ ܒܝܗ. ܩܐ ܛܘܦܣܐ ܐܢ ܓܫܩܚ ܓܘ ܐܒܗ̈ܬܐ ܕܥܕܬܐ ܕܡܕܢܚܐ، ܘܚܕ ܡܢܗ ܝܠܗ، ܕܐܝܬ ܗܘܐ ܠܢ ܚܕ ܐܦܣܩܘܦܐ ܒܫܡܐ ܕܝܫܘܥ ܕܕ. ܝܫܘܥ ܕܕ ܒܐܡܪܐ ܝܠܗ ܓܘ ܢܘܗܪܐ ܕܒܝܗܒܐ ܝܠܗ ܥܠ ܐܘܢܓܠܝܘܢ، ܒܐܡܪܐ ܝܠܗ ܩܐ ܛܘܦܣܐ ܣܘܒܪܐ ܝܢ ܫܚܕܐ ܝܢ annunciation ܕܗܘܐ ܠܗ ܩܐ ܙܟܪܝܐ، ܝܗܘܐ 10 ܒܝܪܚܐ ܕ10، ܝܥܢܝ ܬܫܪܝܢ ܩܕܡܝܐ ܝܢ October، 10 ܒܝܗ، ܡܠܐܟܐ ܡܫܚܘܕܐ ܝܠܗ ܩܐ ܙܟܪܝܐ. ܚܪܬܐ ܐܫܬܐ ܝܪ̈ܚܐ ܡܢ ܒܬܪ ܗܕܟ، ܝܥܢܝ ܗܘܐ ܠܗ 10 ܒܝܪܚܐ ܕ4، ܫܚܕܐ ܦܝܫܐ ܝܠܗ ܝܗܒܐ ܩܐ ܡܪܬܝ ܡܪܝܡ. So ܒܘܬ ܕܐܗܐ ܐܢ ܫܩܠܚ ܠܗ، ܐܢ ܝܠܗ ܒܢܝܣܢ، ܝܥܢܝ ܦܝܫܐ ܝܗܒܐ ܫܚܕܐ ܩܐ ܡܪܬܝ ܡܪܝܡ، ܡܢܝ ܡܬܚ ܬܫܥܐ ܝܪ̈ܚܐ ܐܚܪ̈ܢܐ، ܗܝ ܥܕܢܐ ܒܗܘܝܐ ܝܠܗ ܡܘܠܕܐ ܕܡܪܢ ܓܘ ܝܪܚܐ ܕ12، ܐܝܟ ܕ25 ܒܝܪܚܐ ܐܕܝܘܡ ܙܝܘܚܐ ܝܢܐ ܪܒܐ ܥܕܬ̈ܐ ܡܫܝܚܝ̈ܐ. ܘܐܝܬܢ ܚܕ تقليد، ܐܝܬܢ ܚܕܐ ܡܣܦܝܢܘܬܐ ܝܢ tradition، ܩܕ ܐܢܝ، ܝܥܢܝ early Christians، ܝܢ ܐܢܝ ܡܫܝܚܝ̈ܐ ܩܕܡܝ̈ܐ، ܩܕ ܝܥܢܝ ܟܐ ܗܡܢܝ ܗܘܘ ܩܕ ܡܫܚܕܬܐ ܗܘܝܬܐ ܝܠܗ ܩܐ ܡܪܬܝ ܡܪܝܡ، ܝܥܢܝ ܣܘܒܪܐ، بشارة ܗܘܝܬܐ ܝܠܗ ܩܐ ܡܪܬܝ ܡܪܝܡ 25 ܒܐܕܪ، ܝܥܢܝ March، آذار. ܒܘܬ ܕܐܗܐ ܗܝ ܥܕܢܐ ܐܢ ܡܕܒܩܚ ܠܗ ܡܢܕܪܫ ܒܬ ܚܙܚ ܩܕ ܒܗܘܝܐ ܝܠܗ 25 ܒ12 ܡܘܠܕܐ ܕܡܪܢ. ܝܥܢܝ ܠܐ ܚܙܚ ܚܕ ܦܘܪܫܘܢܝܐ ܒܕܘܙܘܬܐ ܓܘܪܐ ܒܝܠ ܬܚܡܢܬܐ ܕܝܫܘܥ ܕܕ ܘܬܚܡܢܬܐ ܕܐܢܝ ܟܪ̈ܣܛܝܢܐ ܩܕܡܝ̈ܐ. ܐܝܢܐ ܩܐ ܕܝܢ، ܐܢܐ ܗܡܫܐ ܝܡܪܢ، ܣܒܒ ܠܐ ܝܘܚ ܒܝܕܥܝܐ exactly ܐܝܡܢ ܡܫܝܚܐ ܗܘܝܐ ܝܠܗ. ܐܝܢܐ ܩܐ ܕܝܢ، ܐܝܡܢ ܕܗܘܡܢܐ ܝܘܚ ܒܡܪܢ ܩܕ ܗܘܝܐ ܝܠܗ، ܐܝ ܡܠܝܢܬܐ ܝܠܗ ܩܐ ܕܝܢ. ܪܒܐ ܕܘܙ ܝܠܗ ܩܕ ܟܠ ܚܕ ܡܢܢ ܓܘ ܥܕܬܐ ܕܓܢܗ، ܬܚܘܬ ܪܫܢܘܬܐ ܕܓܢܗ، ܐܝܡܢ ܡܙܝܘܚܐ ܝܠܗ ܥܐܕܐ، ܐܢ 25 ܒܝܪܚܐ ܡܙܝܘܚܐ ܝܘܚ، ܐܚܢܢ ܓܪܓ ܡܝܩܪܚ ܠܗ ܡܩܕܫܚ ܠܗ ܗܘ ܝܘܡܐ. ܐܢܝ ܕܐܫܬܐ ܒܝܪܚܐ ܐܝܟ ܐܪ̈ܡܢܝܐ ܡܙܝܘܚܐ ܝܢܐ، ܓܪܓ ܡܩܕܫܝ ܠܗ ܘܡܝܩܪܝ ܠܗ ܗܘ ܝܘܡܐ. ܐܢܝ ܕܫܒܥܐ ܒܝܪܚܐ ܒܥܒܕܐ ܝܢܐ ܥܐܕܐ ܕܡܘܠܕܐ، ܐܘܦ ܐܢܝ ܟܐ ܡܝܩܪܝ ܠܗ، ܟܐ ܡܩܕܫܝ ܠܗ. ܘܕܐܗܐ ܟܠ ܥܕܬܐ ܓܘ ܛܟܣܐ ܕܓܢܗ، ܓܘ ܣܝܣܬܡܐ ܕܓܢܗ. ܐܝܢܐ ܩܐ ܕܝܢ ܝܠܗ ܐܚܢܢ ܩܕ ܡܫܝܚܐ ܗܘܐ ܠܗ. ܐܝܢܝ ܝܠܗ ܐܢܢܩܝܬܐ. ܣܝܩܘܡܐ، تاريخ، ܡܘܬܦܠܢ ܝܠܗ، ܡܘܬܦܠܢ ܥܕܢܐ، ܐܝܐ ܕܡܓܕ ܠܐ ܝܠܗ ܐܢܢܩܝܬܐ ܩܐ ܕܝܢ. ܣܒܒ ܐܢܐ ܣܘܪܓܕܐ ܠܐ ܝܗܒܠ خلاص ܩܐ ܕܝܝ. ܣܘܪܓܕܐ، ܝܘܡܐ، تاريخ، ܡܘ ܒܬ ܥܒܕ، ܐܘܐ خلاص ܩܐ ܕܝܝ، ܦܘܪܩܢܐ، salvation ܩܐ ܕܝܝ ܠܐ ܝܗܒܠ. ܐܝܢܐ ܒܬ ܝܗܒܠ ܩܐ ܕܝܝ ܟܡܐ ܗܘܡܢܐ ܝܘܢ ܒܕܗܘ ܕܦܝܫܠܗ ܗܘܝܐ، ܒܕܗܘ ܕܦܝܫܠܗ ܒܪܝܐ ܡܢ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ، ܕܝܠܗ ܡܠܬܐ ܕܐܠܗܐ، ܕܝܠܗ كلمة الله، Logos، ܝܢ the Word of God. ܐܝܢܐ ܒܠܟܐ ܪܒܐ ܡܢܢ ܠܐ ܝܕܥܝ، ܐܢ ܓܫܩܚ ܠܗ، ܝܥܢܝ إجمالا، ܝܥܢܝ ܐܢ ܫܩܠܚ ܠܗ ܟܬܒܐ ܩܕܝܫܐ ܒܚܕ ܦܨܠܐ، ܒܚܕ ܫܟܠܐ كامل، ܝܥܢܝ ܒܬ ܚܙܚ ܗܝܟ ܕܘܟܐ ܓܘ ܟܬܒܐ ܩܕܝܫܐ، ܝܥܢܝ ܠܝܬ ܡܕܟܪܬܐ ܒܘܬ عيد ميلاد ܕܚܕ ܦܪܨܘܦܐ، ܝܥܢܝ ܫܒܘܩ ܡܢ ܬܪܝ ܓܗ̈ܐ، ܬܪܝ ܓܗ̈ܐ ܐܚܟܝ ܦܝܫܐ ܝܠܗ ܡܘܕܟܪܐ ܓܘ ܟܠܗ ܟܬܒܐ ܩܕܝܫܐ ܕܐܘܪܝܬܐ ܘܕܚܕܬܐ. ܐܚܟܝ ܒܣ ܬܪܝ ܡܘܠܕ̈ܐ ܗܡܙܘܡܐ ܝܢܐ، ܝܥܢܝ ܬܪܝ birthdays ܩܕ ܗܘܝܐ ܝܢܐ. ܗܠܒܬ ܐܝܟ ܕܥܒܕܝܬܘܢ ܠܗܘܢ ܐܕܝܘܡ ܐܚܬܘܢ ܩܐ ܒܢܘܢܘܟܘܢ، ܩܐ ܒܢܬܘܟܘܢ عيد ميلاد ܕܝܗܝ. ܐܢܝ ܬܪܝ ܡܘܠܕ̈ܐ ܕܗܘܡܙܡܐ ܝܠܗ ܟܬܒܐ ܩܕܝܫܐ ܒܘܬ ܕܝܗܝ ܝܢܐ ܬܪܝ ܕܘܟܢ̈ܐ. ܚܕ ܒܬ ܓܫܩܚ ܠܗ ܓܘ ܒܪܝܬܐ ܝܢ تكوين، ܩܦܠܐܘܢ ܕ50 ܘܓܪܓܐ ܕ20، ܝܠܗ ܐܝܡܢ ܦܪܥܘܢ ܒܥܒܕܐ ܝܠܗ ܒܝܬ ܝܠܕܐ ܕܝܗ، ܒܥܒܕܐ ܝܠܗ birthday ܕܝܗ. ܐܝܐ ܝܠܗ ܗܘ ܩܕܡܝܐ، ܦܝܫܐ ܝܠܗ ܡܘܕܟܪܐ ܓܘ ܥܬܝܩܬܐ، ܓܘ عهد القديم. ܘܗܘ عيد ميلاد ܕܦܝܫܐ ܝܠܗ ܥܒܝܕܐ ܓܘ ܚܕܬܐ، ܩܕ ܒܝܕܥܝܐ ܝܘܚ ܒܣܗ، ܝܠܗ ܐܚܟܝ ܚܕܐ ܓܗܐ، ܘܗܘ ܝܠܗ ܕܗܝܪܘܕܣ. ܐܢ ܓܫܩܝܬܘܢ ܝܠܗ ܒܬ ܚܙܝܬܘܢ ܝܠܗ ܓܘ ܡܬܝ 15 ܘܓܪܓܐ ܕ6، ܐܝܡܢ ܕܒܪܩܕܐ ܝܠܗ ܒܪܬܐ ܕܗܝܪܘܕܝܐ ܩܡ ܕܝܗ ܘܫܪܟܐ ܕܩܨܬ. ܝܥܢܝ ܓܘ ܟܠܗ ܟܬܒܐ ܩܕܝܫܐ عيد ميلاد ܝܢ birthday ܩܐ ܗܝܟ ܚܕ ܠܐ ܝܠܗ ܦܝܫܐ ܥܒܝܕܐ، ܐܚܟܝ ܩܐ ܕܐܢܝ ܬܪܝ ܦܪ̈ܨܘܦܐ، ܐܝܟ ܕܐܡܝܪܝ، ܕܦܪܥܘܢ ܘܕܗܝܪܘܕܣ. ܘܡܢܕܝ ܐܚܪܢܐ، ܐܢܢܩܝܬܐ ܝܠܗ ܙܐ ܩܕ ܝܕܥܚ ܠܗ ܩܕ ܡܢ ܩܕܡ ܟܪܣܛܝܢܘܬܐ، ܡܢ ܩܕܡ ܡܫܝܚܝܘܬܐ، ܐܗܐ ܝܘܡܐ ܕ25 ܒܝܪܚܐ، 25 ܒDecember، ܐܗܐ ܝܘܡܐ ܠܓܒܐ ܕوثنيين، ܝܥܢܝ ܐܢܝ ܐܢܫ̈ܐ ܕܝܗܘܘ ܣܓܕܢ̈ܐ ܕܨܢܡ̈ܐ، ܠܐ ܗܡܢܝ ܗܘܘ ܒܐܠܗܐ، ܐܗܐ ܝܘܡܐ ܟܣܠܝܗܝ ܝܗܘܐ ܐܢܢܩܝܐ، ܟܐ ܥܒܕܝ ܗܘܘ ܚܕ ܥܐܕܐ ܒܝܗ، ܐܝܢܝ ܕܐܗܐ ܥܐܕܐ ܝܗܘܐ ܐܝܟ ܕܐܡܪܚ ܒܘܬ ܫܡܫܐ، ܝܗܘܐ ܚܕ ܥܐܕܐ ܕܫܡܫܐ ܩܐ ܕܝܗܝ. ܒܩܪܝ ܠܗ ܒܠܫܢܐ ܕEnglish، ܝܢ ܠܬܝܢܝܐ ܒܚܫܒܢ ܒܘܫ ܙܘܕܐ ܝܠܗ Sol Invictus. ܗܠ ܒܥܪܒܝ ܙܐ ܐܢ ܓܫܩܝܬܘܢ ܝܠܗ ܓܘ Google Sol Invictus، ܝܥܢܝ ܐܘܐ ܝܠܗ ܚܒܪܐ ܠܬܝܢܝܐ ܒܘܫ ܙܘܕܐ. وثنيين، ܐܢܝ ܣܓܕܢ̈ܐ ܕܨܢܡ̈ܐ، ܟܐ ܡܙܝܚܝ ܗܘܘ ܒܕܐܗܐ 25 ܒ12 ܒܟܠ ܫܢܬܐ، ܟܐ ܡܙܝܚܝ ܗܘܘ ܩܐ ܥܐܕܐ ظهور ܕܫܡܫܐ. ܘܗܪ ܒܕܗܝ ܥܕܢܐ ܙܐ ܣܒܒ ܓܘ ܕܐܗܐ ܝܘܡܐ، ܝܥܢܝ ܠܝܠܐ ܟܐ ܒܨܪ ܘܝܘܡܐ ܟܐ ܙܝܕ ܗܘܐ. ܩܐ ܒܘܬ ܕܐܗܐ ܟܣܠܝܗܝ ܝܗܘܐ ܚܕ ܝܘܡܐ ܐܢܢܩܝܐ، ܥܒܕܝ ܗܘܘ احتفالات ܒܝܗ، ܥܒܕܝ ܗܘܘ ܙܘܝܚ̈ܐ ܒܝܗ. ܘSol Invictus، ܡܥܢܝܐ ܕܝܗ ܝܠܗ، ܝܥܢܝ ܚܕ ܫܡܫܐ ܕܠܐ ܦܐܫ، ܐܝܟ ܕܐܡܪܚ، ܓܠܝܒܐ، unconquered sun ܝܠܗ، ܝܥܢܝ الشمس الذي لا يقهر، ܐܗܐ ܝܠܗ ܡܥܢܝܐ ܕܝܗ. So، ܓܘ ܪ̈ܗܘܡܝܐ، ܝܥܢܝ Romans، الرومان، ܐܗܐ ܥܐܕܐ ܟܐ ܥܒܕܝ ܗܘܘ ܠܗ، ܐܝܢܐ ܐܝܡܢ ܕܟܪܣܛܝܢܘܬܐ ܐܬܐ ܠܗ، ܟܪ̈ܣܛܝܢܐ ܫܩܠ ܠܗܘܢ ܐܗܐ ܝܘܡܐ ܕ25، ܐܝܟ ܬܫܥܝܬܐ ܒܐܡܪܐ، ܐܝܟ تاريخ ܒܐܡܪܐ ܝܠܗ، ܫܩܠ ܠܗܘܢ ܐܗܐ ܝܘܡܐ ܕ25 ܒܝܪܚܐ ܕܟܢܘܢ ܬܪܝܢܐ، ܘܡܢ ܓܒܐ ܕܝܗܘܐ ܚܕܐ ܣܓܕܬܐ ܩܐ وثنيين، ܣܓܕܬܐ ܕܫܡܫܐ، ܫܘܚܠܦ ܠܗܘܢ ܟܪ̈ܣܛܝܢܐ ܩܡ ܥܒܕܝ ܠܗ ܩܐ ܫܡܫܐ ܚܕܬܐ، ܕܝܠܗ ܡܪܢ ܝܫܘܥ ܡܫܝܚܐ، ܩܕ ܡܪܢ ܗܡܫܐ ܦܐܫ ܝܗܒܐ ܒܕܗܘ ܛܘܦܣܐ ܕܫܡܫܐ، ܘܚܕ ܫܡܫܐ ܝܠܗ ܕܗܝܟ ܥܕܢܐ ܠܐ ܦܐܫ ܓܠܝܒܐ، ܩܕ ܐܬܐ ܠܗ ܠܥܠܡܐ، ܒܘܗܪܢ ܠܗ ܠܥܠܡܐ، ܘܝܗܒܠ ܠܗ ܚܝ̈ܐ ܩܐ ܥܠܡܐ. ܩܐ ܒܘܬ ܕܐܗܐ ܟܪ̈ܣܛܝܢܐ ܒܐܡܪܐ ܫܘܚܠܦ ܠܗܘܢ، ܣܒܒ ܠܐ ܝܗܘܐ ܒܝܕܥܝܐ exactly ܐܝܡܢ ܝܗܘܐ ܡܫܝܚܐ، ܒܐܡܪܐ ܫܘܚܠܦ ܠܗܘܢ ܐܗܐ ܝܘܡܐ ܕوثنيين ܟܐ ܡܦܠܚܝ ܗܘܘ ܠܗ، ܩܡ ܫܚܠܦܝ ܠܗ ܟܪ̈ܣܛܝܢܐ، ܩܡ ܥܒܕܝ ܠܗ ܠܥܐܕܐ ܕܡܘܠܕܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܐܕܝܐ ܒܬ ܐܡܪܢ ܩܐ ܕܝܘܟܘܢ، ܒܬ ܗܡܙܡܢ ܩܐ ܕܝܘܟܘܢ ܩܐ ܛܘܦܣܐ، ܟܪ̈ܣܛܝܢܐ، ܝܥܢܝ ܐܝܡܢ ܟܪܣܛܝܢܘܬܐ ܫܪܘܝܐ ܝܠܗ ܢܝܚܐ ܢܝܚܐ ܓܘ ܐܘܪܫܠܡ ܘܓܘ ܪܘܡܐ ܘܓܘ ܡܕܢܚܐ ܘܫܪܟܐ، ܟܪ̈ܣܛܝܢܐ ܕܐܟܝ ܟܐ ܡܙܝܚܝ ܗܘܘ ܠܥܐܕܐ ܕܡܘܠܕܐ، ܘܕܐܟܝ ܟܐ ܥܒܕܝ ܗܘܘ ܠܗ، ܐܝܡܢ ܟܐ ܥܒܕܝ ܗܘܘ ܠܗ. ܗܠܒܬ ܐܚܢܢ ܐܝܟ ܬܫܥܝܬܐ، ܐܝܟ تاريخ، ܐܝܟ history ܗܡܙܘܡܐ ܝܠܗ، ܒܐܡܪܐ ܝܠܗ ܩܕ، ܝܥܢܝ ܗܝ ܡܕܟܪܬܐ ܩܕܡܝܬܐ ܕܐܝܬܠܢ ܓܘ ܟܪܣܛܝܢܘܬܐ، ܗܝ ܡܕܟܪܬܐ ܩܕܡܝܬܐ ܕܗܘܝܐ ܝܠܗ ܒܘܬ ܥܐܕܐ ܕܡܘܠܕܐ، ܝܠܗ ܓܘ ܟܢܘܫܝܐ ܕܢܝܩܝܐ، Nicene Creed، ܓܘ ܢܝܣܝܐ، ܡܕܝܢܬܐ ܕܢܝܣܝܐ. ܢܝܩܝܐ، ܐܗܐ ܡܕܝܢܬܐ ܪܒܐ ܓܗ̈ܐ ܫܡܝܥܐ ܝܘܚ، ܘܚܕܟܡܐ ܓܗ̈ܐ ܫܡܥܝܬܘܢ ܐܝ ܡܦܠܚܚ ܠܗ ܐܘܦ ܓܘ، ܐܡܪܚ قانون الإيمان، ܝܥܢܝ قانون إيمان نيقية ܝܐܡܪܝ ܠܗ، Nicene Creed. ܢܝܩܝܐ ܐܗܐ ܝܠܗ ܚܕܐ ܡܕܝܢܬܐ ܓܘ، ܡܕܝܢܬܐ ܝܗܘܐ ܝܘܢܝܬܐ، ܢܦܝܠܬܐ ܝܠܗ ܓܘ ܬܘܪܟܝܐ ܕܐܕܝܘܡ، ܟܣ ܝܡܐ ܕܡܪܡܪܐ، ܘܝܠܗ ܩܘܪܒܐ ܕܗܝ ܡܕܝܢܬܐ ܕܝܠܗ ܓܘ ܬܘܪܟܝܐ ܐܕܝܘܡ ܫܡܗ ܝܠܗ ܐܙܢܝܩ. ܘܗܠܒܬ ܐܗܐ ܡܕܝܢܬܐ ܫܩܝܠܬܐ ܝܠܗ ܫܘܦܐ ܫܪܝܬܐ ܕܟܪ̈ܣܛܝܢܐ، ܣܒܒ ܐܝܟ ܕܐܡܝܪܝ ܗܘ ܟܢܘܫܝܐ ܩܕܡܝܐ ܕܟܪ̈ܣܛܝܢܐ ܐܦܣܩܘܦ̈ܐ ܟܠܗ ܩܕ ܒܓܡܥܐ ܝܢܐ، ܝܢܐ ܒܓܡܥܐ ܬܡܐ ܫܢܬܐ 325. ܘܐܒܗ̈ܬܐ ܕܥܕܬܐ ܕܡܕܢܚܐ ܙܐ ܡܢܝܗܝ ܡܘܛܝܐ ܝܗܘܐ ܠܕܐܗܐ ܟܢܘܫܝܐ. ܣܒܒ ܗܝܓܗ ܥܕܬܐ ܟܠܗ ܝܗܘܐ ܚܠܬ ܗܘܐ، ܐܘ ܐܪܬܘܕܘܟܣܝܐ ܝܠܗ، ܐܘ ܩܬܘܠܝܩܝܐ ܝܠܗ ܘܫܪܟܐ ܕܡܢܕܝܢ̈ܐ. So، ܐܝܟ ܬܫܥܝܬܐ ܗܡܙܘܡܐ ܝܠܗ ܩܕ ܗܝ ܡܕܟܪܬܐ ܩܕܡܝܬܐ ܒܘܬ ܥܐܕܐ ܕܡܘܠܕܐ ܒܗܘܝܐ ܝܠܗ ܓܘ ܕܐܗܐ ܟܢܘܫܝܐ، ܓܘ ܟܢܘܫܝܐ ܕܢܝܩܝܐ، 325. ܘܗܠܒܬ ܐܗܐ ܟܢܘܫܝܐ ܐܝܡܢ ܕܗܘܐ ܠܗ ܝܗܘܐ ܒܦܘܩܕܢܐ ܕ، ܐܡܪܚ، ܐܡܦܪܛܘܪ ܩܘܣܛܢܛܝܢܘܣ ܡܠܟܐ. ܘܗܠܒܬ ܩܘܣܛܢܛܝܢܘܣ ܡܠܟܐ ܐܝܟ ܕܪܒܐ ܡܢܘܟܘܢ ܒܝܕܥܝܐ ܝܬܘܢ ܩܕ، ܝܥܢܝ، ܗܘ ܕܝܠܗ ܒܚܙܝܐ ܚܠܡܐ ܩܕ ܐܡܪܐ ܝܠܗ ܡܬܒ ܢܝܫܢܩܐ ܕܨܠܝܒܐ ܥܠ ܒܝܕܩ ܕܝܘܟ ܘܒܬ ܩܪܡܬ ܠܕܫܡܢ̈ܐ ܕܝܘܟ. ܘܗܠܒܬ ܐܝܟ ܬܫܥܝܬܐ ܙܐ ܒܐܡܪܐ ܝܠܗ ܩܕ ܩܘܣܛܢܛܝܢܘܣ ܠܐ ܝܠܗ ܒܗܘܝܐ ܡܫܝܚܝܐ ܗܠ ܐܢܝ ܫܢ̈ܐ ܐܚܪ̈ܝܐ ܩܕ ܡܢ ܩܕܡ ܡܘܬܗ ܩܒܘܠܐ ܝܠܗ، اعتناق ܥܒܕܐ ܝܠܗ ܡܫܝܚܝܘܬܐ. ܒܘܬ ܕܐܗܐ ܒܐܡܪܐ ܝܘܢ ܐܝܟ ܬܫܥܝܬܐ، ܫܢܬܐ 325 ܗܘܝܐ ܝܠܗ ܗܝ ܡܕܟܪܬܐ ܩܕܡܝܬܐ ܩܕ ܥܐܕܐ ܕܡܘܠܕܐ ܦܐܫ ܥܒܝܕܐ. ܐܚܢܢ ܕܝܘܚ ܒܚܝܐ ܓܘ ܡܕܢܚܐ، ܐܝܟ ܣܘܢܗܕܘܣ ܕܝܢ، ܒܬ ܚܙܚ ܗܘ ܣܘܢܗܕܘܣ ܩܕܡܝܐ، ܗܠܒܬ ܐܝܬܠܢ ܣܘܢܗܕܘܣ ܡܢ ܩܕܡ ܡܪܝ ܐܝܣܚܩ، ܫܢܬܐ ܕ410 ميلادية، AD، ܐܝܢܐ ܒܬ ܚܙܚ ܩܕ ܡܪܝ ܐܝܣܚܩ، ܫܢܬܐ ܕ410، ܝܥܢܝ 85 ܫܢ̈ܐ ܡܢ ܒܬܪ ܟܢܘܫܝܐ ܕܢܝܩܝܐ، ܩܕ ܗܡܙܘܡܐ ܝܠܗ، ܒܐܡܪܐ ܝܠܗ ܩܕ ܐܘܦ ܐܚܢܢ ܐܝܟ ܕܐܢܝ ܕܝܢܐ ܓܘ غرب، ܐܢܝ ܕܝܢܐ ܓܘ ܡܥܪܒܐ، ܩܕ ܒܬ ܡܙܝܚܚ ܠܥܐܕܐ ܕܡܘܠܕܐ والظهور، ܝܥܢܝ manifestation، ܗܢܐ ܘܕܝܢܐ ܕܕܢܚܐ ܕܡܪܢ. ܩܡܘܕܝ ܐܗܐ ܡܢܕܝ؟ ܣܒܒ ܥܕܬܐ ܩܕܡܬܐ ܗܠ 350 ܫܢ̈ܐ ܙܘܕܐ ܒܨܘܪܐ، ܥܕܬܐ ܡܫܝܚܝܬܐ ܠܐ ܡܙܝܚܐ ܗܘܐ ܠܥܐܕܐ ܕܡܘܠܕܐ. ܥܐܕܐ ܕܡܘܠܕܐ ܠܝܬ ܗܘܐ. ܟܐ ܫܪܝ ܗܘܐ ܡܢ، ܐܡܪܚ، ܥܐܕܐ ܕܒܝܬ ܕܢܚܐ، ܡܢ 6 ܒܝܪܚܐ. ܟܐ ܫܪܝ ܗܘܐ ܡܢ ܒܝܬ ܕܢܚܐ ܕܡܪܢ، ܩܕ ܐܝܡܢ ظهور ܕܡܪܢ ܐܬܝ ܗܘܐ، ܝܥܢܝ manifestation ܕܡܪܢ، ܙܪܩܬܐ ܕܡܪܢ، ܐܝ ܠܬܪܘܝ ܟܐ ܚܘܫܐ ܗܘܐ، ܗܢܐ ܕܗܝ ܡܘܠܕܐ ܕܝܗ، ܗܪ ܒܕܗܝ ܥܕܢܐ ܙܐ ܡܥܡܘܕܝܬܐ ܕܝܗ. So ܩܐ 350 ܫܢ̈ܐ ܙܘܕܐ ܒܨܘܪܐ، ܥܐܕܐ ܕܡܘܠܕܐ ܠܝܬ ܗܘܐ ܓܘ ܟܪܣܛܝܢܘܬܐ، ܠܐ ܥܒܕܝ ܗܘܐ. ܐܝܢܐ ܐܝܟ ܕܒܚܙܝܐ ܝܘܚ ܡܢܕܪܫ ܓܘ ܬܫܥܝܬܐ، ممكن، ܝܥܢܝ، ܥܐܕܐ ܩܕܡܝܐ ܕܡܘܠܕܐ ܦܝܫܐ ܝܠܗ ܥܒܝܕܐ، ܝܥܢܝ 25 ܒܟܢܘܢ ܩܕܡܝܐ، ܫܢܬܐ 336. ܫܢܬܐ 336. ܗܘ ܥܐܕܐ ܩܕܡܝܐ ܦܝܫܐ ܝܠܗ ܥܒܝܕܐ، 25 ܒܟܢܘܢ ܩܕܡܝܐ، ܝܥܢܝ December ܫܢܬܐ 336. ممكن ܐܢܐ ܓܘ ܫܪܝܬܐ ܐܡܪܝ ܩܕ December، ܒܠܟܐ ܚܠܝܛܢ ܐܡܝܪܢ December ܟܢܘܢ ܬܪܝܢܐ، ܐܝܢܐ ܠܐ، ܟܢܘܢ ܩܕܡܝܐ ܝܠܗ. ܐܪ̈ܡܢܝܐ، ܐܝܟ ܕܗܠ ܐܕܝܐ ܒܬ ܚܙܝܬܘܢ ܐܪ̈ܡܢܝܐ، ܐܢܝ ܗܠ ܐܕܝܐ ܟܐ ܫܪܝ ܒ6 ܒܝܪܚܐ ܕܟܢܘܢ ܬܪܝܢܐ، ܝܥܢܝ January، ܟܐ ܫܪܝ ܒܕܢܚܐ ܕܡܪܢ ܘܡܘܠܕܐ ܕܡܪܢ، ܟܐ ܫܪܝ ܠܗ ܡܢ ܬܡܐ. ܘأقباط ܘܐܚܪ̈ܢܐ ܟܐ ܫܪܝ 7 ܒܝܪܚܐ. ܫܒܘܩ ܡܢ ܕܐܢܝ ܐܢ ܓܫܩܚ، ܝܥܢܝ ܥܕܬܐ ܡܫܝܚܝܬܐ ܠܐ ܐܚܟܝ ܒܘܬ، ܐܡܪܚ، ܥܐܕܐ ܕܡܘܠܕܐ ܗܠܐ ܠܐ ܝܗܘܐ ܣܘܙܓܪܐ، ܐܠܐ ܐܘܦ ܒܘܬ ܥܐܕܐ ܕܩܝܡܬܐ. ܝܥܢܝ ܥܐܕܐ ܕܩܝܡܬܐ، ܝܥܢܝ ܠܐ ܝܗܘܐ ܗܠܐ 100 ܩܐ 100 ܩܛܝܥܐ ܒܚܝܠܐ ܐܝܡܢ ܒܬ ܥܒܕܝ ܗܘܘ ܠܗ ܥܐܕܐ ܕܩܝܡܬܐ. ܩܐ ܛܘܦܣܐ، ܓܘ Asia Minor ܕܝܠܗ آسيا الصغرى، ܕܝܠܗ ܬܘܪܟܝܐ ܕܐܕܝܘܡ، ܥܐܕܐ ܦܐܫ ܗܘܐ ܡܙܘܝܚܐ ܒ14 ܒܢܝܣܢ. ܘܠܝܬ ܗܘܐ ܦܘܪܫܘܢܝܐ، ܐܢ ܢܦܠ ܗܘܐ ܝܘܡܐ ܬܪܘܫܒܐ، ܐܢ ܢܦܠ ܗܘܐ ܬܠܘܫܒܐ، ܐܢ ܢܦܠ ܗܘܐ ܚܡܫܘܫܒܐ، ܐܢ ܢܦܠ ܗܘܐ ܥܪܘܒܬܐ، ܟܐ ܡܙܝܚܝ ܗܘܘ ܠܗ. Quartodeciman ܟܐ ܩܪܝ ܠܗ. Quartodeciman ܟܐ ܩܪܝ ܗܘܘ ܠܗ، ܝܥܢܝ 14 ܒܝܪܚܐ ܕܢܝܣܢ. ܘܒܬ ܚܙܚ ܩܕ ܩܐ ܛܘܦܣܐ، ܐܗܐ ܝܗܘܐ ܚܕ، ܐܡܪܚ، controversy، ܐܝܟ ܕܐܡܪܚ ܚܕ جدل ܝܗܘܐ ܒܘܬ ܕܐܢܝ Quartodecimans ܟܐ ܩܪܝ ܠܗܘܢ. ܝܥܢܝ ܕܐܟܝ ܕܐܕܝܘܡ ܐܡܪܚ ܐܝܬܢ ܚܕܟܡܐ ܒܐܡܪܝ ܐܢܝ 25 ܝܢܐ، ܐܢܝ ܝܢܐ ܫܒܥܝ̈ܐ. ܗܝܓܗ ܙܐ، ܝܥܢܝ ܓܘ ܫܪܝܬܐ ܕܟܪܣܛܝܢܘܬܐ، ممكن ܓܘ ܕܪܐ ܕܚܕ ܬܪܝ، ܐܝܬ ܗܘܐ ܚܕܟܡܐ ܐܢܫ̈ܐ ܓܘ Asia Minor، ܬܘܪܟܝܐ ܕܐܕܝܘܡ، ܟܐ ܩܪܝ ܗܘܘ ܠܗܘܢ Quartodecimans، ܝܥܢܝ ܐܢܝ ܕܟܐ ܡܙܝܚܝ ܗܘܘ ܥܐܕܐ ܕܩܝܡܬܐ 14 ܒܢܝܣܢ، ܐܝܢܐ ܒܟܠ ܝܘܡܐ ܕܗܘܝ ܗܘܐ. ܗܝܓܗ، ܐܝܟ ܒܚܙܝܐ ܝܘܚ، ܐܝܟ ܬܫܥܝܬܐ ܙܐ ܡܚܙܘܝܐ ܝܠܗ ܩܕ ܦܦܐ ܒܝܟܬܘܪ ܗܘ ܩܕܡܝܐ، ܐܝܢܝ ܕܦܦܐ ܒܝܟܬܘܪ ܗܘ ܩܕܡܝܐ ܗܘܝܐ ܝܠܗ ܒܫܢܬܐ ܕ1000، ܡܚܠܝܬܐ، 189 ميلادية، ܗܠ 99، ܝܥܢܝ ܚܕ 10 ܫܢ̈ܐ، 11 ܫܢ̈ܐ ܥܒܝܕܐ ܝܠܗ، ܐܝܟ ܚܕ ܦܦܐ ܗܘܝܐ ܝܠܗ. ܐܘܐ ܒܥܐ ܠܗ ܫܘܠܛܢܐ ܕܝܗ ܦܪܣ ܗܘܐ ܠܗ ܐܘܦ ܥܠ ܥܕܬ̈ܐ ܐܚܪ̈ܢܐ ܕܠܐ ܝܗܘܐ ܬܚܘܬ ܬܚܘܡܐ ܕܝܗ. ܩܐ ܒܘܬ ܕܐܗܐ، ܝܥܢܝ ܒܟܬܒܐ ܝܠܗ ܩܐ ܐܦܣܩܘܦܐ ܕܝܗܘܐ ܓܘ آسيا الصغرى، ܩܕ ܠܐ ܗܘܝܐ ܥܐܕܐ ܕܩܝܡܬܐ ܥܒܕܝܬܘܢ ܝܠܗ ܒܟܠ ܝܘܡܐ ܕܢܦܠ. ܣܒܒ ܡܫܝܚܐ ܩܝܡܐ ܝܠܗ ܒܝܘܡܐ ܕܚܕܒܫܒܐ، ܥܐܕܐ ܕܩܝܡܬܐ ܓܪܓ ܦܐܫ ܥܒܝܕܐ ܒܝܘܡܐ ܕܚܕܒܫܒܐ. ܩܐ ܒܘܬ ܕܐܗܐ، ܣܙܓܪܬܐ ܐܚܪܬܐ ܒܗܘܝܐ ܝܠܗ ܡܢܕܪܫ ܓܘ ܟܢܘܫܝܐ ܕܢܝܩܝܐ، ܫܢܬܐ 325، ܩܕ ܥܐܕܐ ܕܩܝܡܬܐ ܓܪܓ ܦܐܫ ܡܙܘܝܚܐ ܒܝܘܡܐ ܕܚܕܒܫܒܐ، ܠܐ ܒܟܠ ܝܘܡܐ ܕܢܦܠ. ܘܒܚܙܝܐ ܝܘܚ ܐܘܦ ܐܓܪܬܐ ܐܝܡܢ ܕܩܘܣܛܢܛܝܢܘܣ ܡܠܟܐ ܒܟܬܒܐ ܝܠܗ ܩܐ ܐܦܣܩܘܦ̈ܐ، ܒܐܡܪܐ ܝܠܗ ܐܚܢܢ ܒܚܕ ܦܨܠܐ ܘܐܚܪܢܐ ܓܪܓ ܠܐ ܗܘܝ ܠܢ ܗܝܟ ܐܣܘܪܐ ܒܕܐܢܝ ܕܝܢܐ hostile، ܕܐܢܝ ܕܝܢܐ ܣܩܘܒܠܝ̈ܐ ܕܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܥܐܕܐ ܦܝܫܠܗ ܡܙܘܝܚܐ، ܒܥܐܕܐ ܕܩܝܡܬܐ ܦܝܫܠܗ ܡܙܘܝܚܐ، ܐܡܪܚ ܒܝܘܡܐ ܕܚܕܒܫܒܐ، ܘܠܐ ܒ14 ܒܝܪܚܐ ܐܝܡܢ ܕܟܠ ܝܘܡܐ ܕܢܦܠ ܗܘܐ. ܩܕ ܗܡܙܡܢ ܕܥܪܢ ܡܢܕܪܫ ܠtopic ܕܝܝ، ܕܥܪܢ ܡܢܕܪܫ ܠموضوع ܕܝܝ، ܠܡܠܘܐܐ ܕܝܝ، ܐܬܚ ܓܫܩܚ ܠܗ ܡܢ ܕܗܝ ܦܬܐ ܐܚܪܬܐ ܒܘܬ ܥܐܕܐ ܕܡܘܠܕܐ، ܐܝܟ ܕܝܘܚ ܗܘܐ ܗܡܙܘܡܐ ܒܫܪܝܬܐ. ܐܚܢܢ ܐܝܟ ܥܐܕܐ ܕܡܘܠܕܐ ܗܠܒܬ ܐܝܟ ܩܪܚ ܠܗ ܒܠܫܢܐ ܕܝܢ، ܥܐܕܐ ܕܝܠܕܐ، ܥܐܕܐ ܙܥܘܪܐ ܟܐ ܩܪܚ ܠܗ، عيد الميلاد ܒܠܫܢܐ ܕܥܪܒܝ، ܘChristmas ܟܐ ܦܐܫ ܩܪܝܐ ܒܠܫܢܐ ܕEnglish. ܝܥܢܝ ܐܢ ܓܫܘܩܐ ܝܘܚ ܩܕ ܚܒܪܐ ܕChristmas ܐܢܢܩܝܬܐ ܝܠܗ ܩܕ ܝܕܥܚ ܡܥܢܝܐ ܕܝܗ ܝܠܗ ܝܥܢܝ Mass of Christ، ܝܥܢܝ ܪܙܐ، ܝܥܢܝ ܩܘܪܒܢܐ ܕܡܫܝܚܐ. ܒܚܕ ܦܨܠܐ ܫܒܘܩ ܡܬܚ ܠܗ ܐܗܐ ܡܢܕܝ. ܘܐܡܪܚ ܐܗܐ ܚܒܪܐ ܕChristmas ܓܗܐ ܩܕܡܝܬܐ ܦܝܫܐ ܝܠܗ ܡܘܦܠܚܐ ܒܠܫܢܐ ܕEnglish ܫܢܬܐ ܕ1123، ܝܥܢܝ ميلادية. ܝܥܢܝ 1123، ܓܗܐ ܩܕܡܝܬܐ ܦܝܫܐ ܝܠܗ ܐܢܓܠܣܢܝ̈ܐ ܡܦܠܘܚܐ ܝܢܐ ܚܒܪܐ ܕChristmas، ܘܡܥܢܝܐ ܕܝܗ ܝܠܗ، ܡܥܢܝܐ ܘܗܠܒܬ ܐܢܝ ܗܝܓܗ Christes Masses ܒܠܫܢܐ ܠܬܝܢܝܐ، ܝܥܢܝ Mass of Christ، ܝܥܢܝ ܐܝܟ ܕܐܡܪܝ ܪܙܐ ܝܢ ܩܘܪܒܢܐ ܝܢ ܡܘܕܝ ܕܩܪܚ ܠܗ، ܐܡܪܚ ܕܡܫܝܚܐ. ܒܬ ܓܫܩܚ ܐܡܪܚ ܓܘ ܡܥܪܒܐ، ܒܥܕܢܐ ܕܠܘܬܪ ܙܐ ܘܒܥܕܢܐ ܕܓܪܡܢܝܐ، ܓܘ ܕܪܐ ܕ15 ܘܠܥܠ، ܐܝܢܝ ܕܐܚܢܢ ܙܐ ܐܕܝܘܡ ܐܝܟ ܟܪ̈ܣܛܝܢܐ ܕܝܘܚ ܐܬܝܐ ܡܢ ܡܕܢܚܐ ܘܫܪܟܐ ܟܐ ܡܦܠܚܚ ܠܗ. ܗܡܫܐ ܒܚܙܚ ܗܘܐ ܩܕ ܡܙܝܚܝ ܗܘܘ ܚܕ ܐܝܠܢܐ ܩܝܢܐ ܘܚܕܟܡܐ ܓܘܢ̈ܐ ܝܢ ܪܢܓܐ ܝܢ colors ܕܝܗܘܐ ܒܣܡܘܩܐ. ܐܢܝ ܬܪܝ ܓܘܢ̈ܐ، ܝܥܢܝ ܩܝܢܐ ܘܣܡܘܩܐ، ܝܢܐ ܚܕ ܪܡܙܐ ܩܐ ܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ. ܘܩܝܢܐ ܝܢ ܝܪܩܐ ܐܝܟ ܕܐܡܪܚ، اللون الأخضر، green، ܗܘ ܗܡܫܐ ܝܠܗ ܩܕ ܒܪܡܙܐ ܝܠܗ ܝܢ ܒܝܗܒܐ ܝܠܗ ܚܕ رمز ܩܐ، ܝܥܢܝ eternal life. ܝܥܢܝ ܣܒܒ ܩܝܢܘܬܐ ܗܡܫܐ ܠܐܟܐ ܓܘ ܐܬܪܐ ܕܝܢ ܓܘ Sweden ܚܙܝܬ ܣܬܘܐ ܘܩܝܛܐ ܐܝܬܠܢ ܚܕܟܡܐ ܐܝܠܢ̈ܐ ܗܡܫܐ ܩܝܢܐ ܝܢܐ. ܐܢܝ ܒܪܡܙܐ ܝܢܐ ܠܚܝ̈ܐ ܐܒܕܝܢܝ̈ܐ، ܒܪܡܙܐ ܝܢܐ ܠܚܝ̈ܐ ܕܠܐ ܦܪܩܝ. So ܡܫܝܚܐ ܝܠܗ ܒܕܗܘ ܪܡܙܐ، ܩܕ ܝܠܗ eternal، ܝܠܗ ܗܡܫܐ، ܝܠܗ أزلي، ܠܝܬ ܡܘܬܐ ܘܠܐ ܚܟܡ ܐܚܪܢܐ ܡܘܬܐ ܥܠܘܗ. ܘܓܘܢܐ ܣܡܘܩܐ ܕܡܦܠܚܝ ܠܗ، لون أحمر ܕܡܦܠܚܝ ܠܗ ܓܘ ܐܝܠܢܐ ܕܡܬܝ ܠܗ، ܗܡܫܐ ܝܠܗ ܪܡܙܐ ܒܘܬ ܕܡܐ ܕܡܪܢ ܝܫܘܥ ܡܫܝܚܐ. So ܐܢܝ ܬܪܝ ܓܘܢ̈ܐ، ܚܕ ܝܠܗ ܕܡܐ ܕܡܫܝܚܐ ܡܬܚ ܠܗ ܩܕ ܝܗܒܠ ܠܗ فداء ܩܐ ܒܘܬ ܚܝ̈ܐ ܕܥܠܡܐ، ܘܓܘܢܐ ܩܝܢܐ ܝܢ اللون الأخضر ܝܠܗ ܗܡܫܐ ܒܪܡܙܐ ܠܕܐܢܝ ܚܝ̈ܐ ܐܒܕܝܢܝ̈ܐ. ܒܬ ܐܬܢ ܒܬ ܐܡܪܢ ܩܕ ܒܚܙܝܐ ܝܘܚ ܐܝܡܢ ܕܡܠܐܟ̈ܐ ܡܫܚܘܕܐ ܝܢܐ ܩܐ ܪ̈ܥܝܐ، ܩܐ shepherds، ܐܝܡܢ ܡܘܠܕܐ ܕܡܪܢ، ܡܫܚܘܕܐ ܝܢܐ ܒܐܡܪܐ ܝܢܐ ܩܐ ܕܝܗܝ ܩܕ ܐܕܝܘܡ ܗܘܐ ܠܗ ܩܐ ܕܝܘܟܘܢ ܦܪܘܩܐ ܕܝܠܗ ܡܪܝܐ ܡܫܝܚܐ ܒܡܕܝܢܬܐ ܕܕܘܝܕ. ܠܘܩܐ 2:11. ܐܚܢܢ ܐܬܚ ܒܩܪܚ ܩܐ ܓܢܢ، ܩܡܘܕܝ، ܝܥܢܝ ܩܡܘܕܝ ܗܘܐ ܦܪܘܩܐ ܩܐ ܕܝܢ؟ ܣܢܝܩܐ ܝܘܚ ܗܘܐ ܠܚܕ مخلص ܩܕ ܗܘܝ ܗܘܐ ܠܢ ܝܢ ܠܐ؟ ܪܒܐ ܓܗ̈ܐ ܡܢܢ ܐܚܢܢ ܟܐ ܡܙܝܚܚ ܠܗ ܠܥܐܕܐ ܕܡܘܠܕܐ، ܐܝܢܐ ܒܕܘܙܘܬܐ ܗܘ ܣܘܟܠܐ، ܐܡܪܚ interpretation ܕܝܗ، ܗܝ ܦܪܡܝܬܐ ܕܝܗ، ܪܒܐ ܡܢܢ ܠܝܬ ܠܢ. ܩܡܘܕܝ ܝܥܢܝ، okay، ܙܘܝܚ ܠܢ ܥܐܕܐ ܕܡܘܠܕܐ، ܙܝܚܚ ܠܗ ܥܐܕܐ ܕܡܘܠܕܐ، ܐܢܫ̈ܐ ܒܚܕܝ ܘܒܫܪܟܐ ܕܡܢܕܝܢ̈ܐ، ܐܝܢܐ ܠܐ ܝܘܚ ܒܝܕܥܝܐ ܩܡܘܕܝ. ܝܥܢܝ ܩܡܘܕܝ ܡܫܝܚܐ ܗܘܐ ܠܗ. ܐܚܢܢ ܚܫܒܚ، ܐܝܟ ܕܝܢܐ ܪܒܐ ܓܘ ܐܬܪ̈ܘܬܐ، ܪܒܐ ܡܢܝܗܝ ܚܫܒܝ، ܐܘܐ ܝܘܡܐ ܐܚܢܢ ܓܡܥܚ ܘܐܟܠܚ ܘܫܬܚ ܘܒܚܡܠܚ ܘܒܣܪܐ ܝܠܗ ܘܫܪܟܐ، ܐܝܐ ܝܠܗ ܐܢܢܩܝܬܐ ܩܐ ܕܝܢ. ܐܝܢܐ ܡܥܢܝܐ ܕܡܘܠܕܐ ܡܘܕܝ ܝܠܗ ܩܐ ܕܝܢ، ܪܒܐ ܡܢܢ ܠܐ ܦܪܡܝ ܠܗ. ܐܕܝܘܡ ܒܠܟܐ ܐܗܐ ܒܘܩܪܐ ܗܠܐ ܝܠܗ ܓܘ ܬܚܡܢܬܐ ܕܝܢ. ܩܡܘܕܝ ܡܫܝܚܐ ܗܘܐ ܠܗ؟ ܝܥܢܝ ܐܝܟ ܕܐܡܝܪܝ ܒܫܪܝܬܐ، ܩܡܘ ܐܠܗܐ ܠܐ ܡܨܝ ܗܘܐ ܐܚܟܝ ܐܡܪ ܗܘܐ ܩܐ ܕܘܢܝܐ، ܩܐ ܥܠܡܐ ܟܠܗ، ܚܛܝܬܐ ܦܝܫܬܐ ܝܠܗ ܦܘܚܠܬܐ، ܚܛܝܬܘܟܘܢ ܦܝܫܐ ܗܘܐ ܦܘܚܠܬܐ، ܚܛܝܬܢ ܦܝܫܐ ܗܘܐ ܦܘܚܠܬܐ. ܩܡܘ ܐܠܗܐ ܠܐ ܡܨܝ ܗܘܐ ܫܕܪ ܗܘܐ ܚܕ ܢܒܝܐ، ܚܕ prophet، ܚܕ نبي، ܦܪܩ ܗܘܐ ܠܗ ܥܠܡܐ؟ ܐܠܗܐ ܠܐ ܡܨܝ ܗܘܐ ܫܕܪ ܗܘܐ ܚܕ ܡܠܐܟܐ؟ ܩܡܘܕܝ ܒܓܢܗ ܐܬܐ ܠܥܠܡܐ؟ ܐܢܝ ܝܢܐ ܒܘܩܪ̈ܐ ܚܕܟܡܐ ܓܗ̈ܐ ܐܢܢܩܝ̈ܐ ܝܢܐ ܩܕ ܥܒܪܚ ܓܘܝܗܝ. ܩܡܘܕܝ ܦܪܘܩܐ؟ ܩܡܘ ܐܚܢܢ ܣܢܝܩ ܠܢ ܩܕ ܗܘܐ ܠܢ ܦܪܘܩܐ، ܗܘܐ ܠܢ مخلص؟ ܐܚܢܢ ܣܢܝܩ ܠܢ ܠܦܪܘܩܐ ܘܐܠܗܐ ܐܬܐ ܠܗ، تجسد ܥܒܕ ܠܗ، ܡܠܬܐ ܕܐܠܗܐ تجسد ܥܒܕ ܠܗ، ܗܘܐ ܠܗ ܐܢܫܐ ܐܝܟ ܕܝܢ، ܐܝܟ ܒܪܢܫܐ ܐܝܟ ܕܝܢ، ܘܡܝܬ ܠܗ ܒܘܬ ܚܛܪ ܕܝܢ، ܣܒܒ ܐܚܢܢ ܓܢܗܐ ܕܝܢ ܝܗܘܐ. ܣܒܒ ܐܚܢܢ ܗܘܐ ܠܢ عاصي، ܗܘܐ ܠܢ متمردين، ܗܘܐ ܠܢ rebellious، ܕܪܩܘܒܠ ܕܪܙܝܐ ܕܐܠܗܐ، ܫܡܛ ܠܢ ܠܦܘܩܕܢܐ ܕܐܠܗܐ. ܐܠܗܐ ܫܘܒܚܐ ܠܫܡܗ، ܣܒܒ ܩܡ ܒܪܐ ܠܢ، ܝܥܢܝ ܐܝܓܗ ܕܐܡܪܢ ܩܡ ܒܪܐ ܠܢ، ܝܥܢܝ ܒܒܢ ܩܕܡܝܐ، ܩܡ ܒܪܐ ܠܗ ܒܨܠܡܐ ܘܒܕܡܝܬܐ، image ܕܐܠܗܐ، بصورة الله، ܩܡ ܒܪܐ ܠܗ ܟܠ ܡܢܕܝ ܝܗܘܐ perfect ܓܘܗ، ܟܠ ܡܢܕܝ ܝܗܘܐ كامل ܓܘܗ. ܐܝܢܐ ܒܪܢܫܐ ܡܢ ܚܐܪܘܬܐ ܕܓܢܗ، ܒܪܢܫܐ ܡܢ ܪܙܝܐ ܕܓܢܗ، ܣܒܒ ܐܠܗܐ ܒܪܝܢ ܝܠܗ ܚܐܪ̈ܐ، ܠܐ ܥܒܪ ܓܘ إرادة ܕܝܢ، ܠܐ ܥܒܪ ܓܘ ܬܚܡܢܬܐ ܕܝܢ، ܩܕ، ܝܥܢܝ ܐܢ ܥܒܪ ܐܠܗܐ ܓܘ إرادة ܕܝܢ، ܝܥܢܝ ܐܢܐ ܦܝܫ ܠܝ ܗܝ ܥܕܢܐ ܐܝܟ ܚܕ remote control، ܩܝܡܢ ܐܬܘܢ ܐܝܟ ܦܘܩܕܢܐ ܕܐܠܗܐ ܒܛܠܒܐ ܝܠܗ. ܐܝܢܐ ܐܠܗܐ ܩܡ ܥܒܕ ܠܢ ܚܐܪ̈ܐ ܩܕ ܐܚܢܢ ܓܒܚ ܩܐ ܓܢܢ. So ܒܪܢܫܐ ܒܚܐܪܘܬܐ ܕܓܢܗ، ܐܕܡ ܛܠܒ ܠܗ ܩܕ ܡܘܕܝ؟ ܗܘܐ متمرد، ܗܘܐ ܠܗ متمرد، ܫܡܛ ܠܗ ܠܦܘܩܕܢܐ ܕܐܠܗܐ. ܘܒܝܕܥܝܐ ܝܘܚ ܩܨܬ ܡܢ ܫܪܝܬܐ ܕخليقة، ܩܕ ܐܕܡ ܘܚܘܐ ܐܝܡܢ ܕܚܛܝ ܠܗܘܢ، ܐܢܝ ܦܝܫ ܠܗܘܢ انفصال ܥܒܕ ܠܗܘܢ. ܐܝܓܗ ܕܐܡܪܚ ܚܛܝ ܠܗܘܢ، ܝܥܢܝ ܗܘܐ ܠܗ ܚܕ انفصال. ܦܪܝܫ ܠܗ ܒܪܢܫܐ ܡܢ ܟܣ ܐܠܗܐ، ܦܪܩ ܠܗ ܒܪܢܫܐ ܡܢ ܟܣ ܐܠܗܐ. ܣܒܒ ܐܠܗܐ كامل ܝܠܗ، ܐܠܗܐ ܩܕܝܫܐ ܝܠܗ، ܐܠܗܐ ܒܥܐ ܟܠ ܚܕ ܡܢܢ ܕܗܘܐ ܩܕܝܫܐ. ܗܘܝܡܘܢ ܩܕܝܫ̈ܐ ܕܐܟܝ ܕܐܢܐ ܩܕܝܫܐ ܝܘܢ، ܒܐܡܪܐ ܝܠܗ ܡܪܝܐ. ܐܝܡܢ ܕܚܛܝܬܐ ܐܬܐ ܠܗ، ܚܛܝܬܐ ܠܐ ܗܕܪܐ ܓܘ، ܠܐ ܗܘܝܐ حاضر، present ܓܘ ܫܘܦܐ ܕܐܠܗܐ ܝܠܗ. ܩܐ ܒܘܬ ܕܐܗܐ ܐܝܡܢ ܕܒܪܢܫܐ ܓܘܒܝ ܠܗ، ܥܠܡܐ ܓܘܒܝ ܠܗ ܚܛܝܬܐ، ܡܘܨܝܬ ܠܗ ܠܣܛܢܐ، انفصال ܗܘܐ ܠܗ، ܩܛܥܬܐ ܗܘܐ ܠܗ. ܦܝܫ ܠܗ ܩܛܝܥܐ ܒܪܢܫܐ ܡܢ ܓܒܐ ܕܐܠܗܐ، ܦܝܫ ܠܗ ܪܘܦܐ ܒܪܢܫܐ ܠܒܕܪ. ܐܝܢܐ ܐܠܗܐ، ܐܝܟ ܕܐܡܪܚ، ܡܢ ܫܪܝܬܐ، ܣܒܒ ܩܡ ܡܚܒ ܠܢ، ܣܒܒ ܩܡ ܩܪܐ ܠܢ ܨܠܡܐ ܘܕܡܝܬܐ ܕܝܗ، ܩܡ ܩܪܐ ܠܢ image ܕܝܗ، صورة ܕܝܗ. ܝܥܢܝ ܐܝܟ ܕܗܡܫܐ ܐܡܪܢ ܠܘܟܘܢ، ܐܢ ܓܫܩܚ ܓܘ تكوين 1، ܒܬ ܚܙܚ ܐܠܗܐ ܟܠ ܡܢܕܝ ܒܗܡܙܡܢ ܐܡܪܐ ܝܠܗ، ܐܡܪܐ ܗܘܐ ܫܡܫܐ، ܗܘܐ ܠܗ ܫܡܫܐ، ܗܘܐ ܟܘܟܒ̈ܐ، ܗܘܐ ܒܗܪܐ، ܗܘܐ ܝܡܬ̈ܐ، ܢܘܢ̈ܐ ܘܫܪܟܐ ܕܡܢܕܝܢ̈ܐ، ܟܠܗ ܗܘܝ، ܗܘܝ، ܗܘܝ. ܐܝܢܐ ܐܝܡܢ ܐܬܐ ܠܗ ܩܕ ܒܪܐ ܐܢܫܐ، ܐܡܪܐ ܫܩܠ ܠܗ ܥܦܪܐ ܘܬܘܪܨ ܠܗ ܛܝܢܐ ܘܢܦܚ ܠܗ ܒܝܗ ܪܘܚܐ، ܝܗܒ ܠܗ ܩܐ ܕܝܗ نسمة الحياة، ܝܗܒ ܠܗ ܩܐ ܕܝܗ soul، ܝܗܒ ܠܗ ܩܐ ܕܝܗ ܓܢܐ، ܝܗܒ ܠܗ ܩܐ ܕܝܗ ܚܝ̈ܐ. So ܩܡ ܒܥܝ ܠܗ، ܣܒܒ ܝܠܗ، ܗܠܒܬ ܐܝܡܢ ܕܐܠܗܐ ܒܐܡܪܐ ܝܠܗ ܩܡ ܒܪܚ ܐܢܫܐ ܒܨܠܡܢ ܘܕܡܝܬܢ، ܠܐ ܝܠܗ ܡܥܢܝܐ ܩܕ ܐܠܗܐ ܐܝܬ ܠܗ ܫܟܠܐ ܐܝܟ ܕܝܢ. ܠܐ ܝܠܗ ܩܕ ܐܠܗܐ، ܣܒܒ ܐܠܗܐ ܪܘܚܐ ܝܠܗ. ܐܝܢܐ ܨܠܡܗ ܘܕܡܝܬܗ ܣܒܒ ܐܠܗܐ ܠܐ ܡܝܘܬܐ ܝܠܗ، ܩܐ ܒܘܬ ܕܐܗܐ ܪܘܚܐ ܕܝܠܗ ܓܘܢ ܐܝ ܠܐ ܡܝܬܐ. ܦܓܪܢ ܒܬ ܡܐܬ، ܐܝܢܐ ܪܘܚܢ ܗܝܟ ܥܕܢܐ ܠܐ ܡܝܬܐ. ܩܐ ܒܘܬ ܕܐܗܐ ܐܝܡܢ ܩܡ ܒܥܝ ܠܢ ܐܠܗܐ، ܪܒܐ ܩܡ ܒܥܝ ܠܗ ܟܝܢܐ ܕܒܪܢܫܐ، ܐܦܢ ܒܪܢܫܐ ܓܘܒܝ ܠܗ ܕܪܚܩ ܡܢ ܐܠܗܐ، ܫܒܝܩ ܠܗ ܩܐ ܡܪܝܐ، ܓܘܒܝ ܠܗ ܚܛܝܬܐ ܩܐ ܓܢܗ، ܦܝܫ ܠܗ ܪܘܦܐ ܠܒܕܪ. ܩܐ ܒܘܬ ܕܐܗܐ ܚܛܝܬܐ ܥܡܪܐ ܓܘ ܥܠܡܐ. ܘܡܢ ܕܗܝܓܗ ܒܚܙܝܐ ܝܘܚ ܩܐܝܢ ܩܛܠ ܠܗ ܩܐ ܗܒܝܠ، ܩܛܠܐ ܗܘܐ ܠܗ، ܕܡܐ ܗܘܐ ܠܗ، ܓܢܒܘܬܐ ܗܘܐ ܠܗ، ܚܛܝܬܐ ܙܝܕ ܠܗ، ܒܟܠܗ ܬܗܪ̈ܐ. ܒܪܢܫܐ ܫܘܪܐ ܠܗ ܝܘܡ ܩܐ ܝܘܡ ܒܚܝܐ ܓܘ ܚܛܝܬܐ، ܓܘ ܚܛܝܬܐ، ܓܘ ܚܛܝܬܐ، انفصال، ܒܚܕ ܓܗܐ ܪܒܐ ܓܘܪܐ ܡܢ ܐܠܗܐ. ܐܝܢܐ ܣܒܒ ܐܠܗܐ ܟܐ ܒܥܝ ܠܢ، ܣܒܒ ܐܠܗܐ ܟܐ ܡܚܒ ܠܢ، ܠܐ ܩܡ ܫܒܩ ܠܢ، ܠܐ ܫܒܩ، ܕܘܙ ܣܛܢܐ ܩܡ ܡܢܦܠ ܠܢ، ܐܝܢܐ ܠܐ ܫܒܩ ܠܗ ܩܕ ܐܗܐ ܨܠܡܗ، ܐܗܐ ܕܡܝܬܗ، ܩܕ ܦܐܫ ܪܘܦܐ ܠܐܒܕܢܐ ܘܬܠܩ ܒܚܕ ܓܗܐ. ܐܠܐ ܩܘܠ ܠܗ ܩܐ ܕܝܗ ܩܕ ܒܬ ܐܬܐ ܒܚܪܬܐ ܕܙܒܢܐ، ܩܘܠ ܠܗ ܩܐ ܐܕܡ، ܒܚܪܬܐ ܕܙܒܢܐ ܒܬ ܐܬܐ ܘܒܬ ܥܒܕ خلاص، ܒܬ ܥܒܕ ܦܘܪܩܢܐ. ܘܐܗܐ ܐܢ ܓܫܩܚ ܠܗ، ܒܬ ܚܙܚ ܐܝܡܢ ܕܓܘ ܩܦܠܐܘܢ 3، ܒܐܡܪܐ ܝܠܗ ܒܬܪ ܕܐܕܡ ܘܚܘܐ ܒܚܙܝܐ ܝܢܐ ܓܢܝܗܝ ܩܕ ܫܘܠܚܝܐ ܝܢܐ، ܣܒܒ ܩܡ ܬܐ ܠܐ ܝܗܘܘ ܒܪܓܫܐ ܒܕܐܗܐ ܡܢܕܝ، ܣܒܒ ܚܛܝܬܐ ܩܡ ܡܠܦܐ ܠܗܘܢ ܐܗܐ ܡܢܕܝ. ܒܐܡܪܐ ܐܠܗܐ ܡܘ ܥܒܕ ܠܗ؟ ܬܘܪܨ ܠܗ ܩܐ ܐܕܡ ܘܩܐ ܒܟܬܐ ܕܝܗ، ܝܥܢܝ ܬܘܪܨ ܠܗ ܦܪܟܐ ܝܢ أقمصة ܬܘܪܨ ܠܗ ܡܢ ܓܠܕܐ. ܓܠܕܐ، ܘܩܡ ܡܠܒܫ ܠܗܘܢ. ܐܗܐ ܓܠܕܐ ܡܐܝܟܐ ܐܬܐ ܠܗ؟ ܐܗܐ ܓܠܕܐ ܝܗܘܐ ܓܠܕܐ ܕܚܝܘܢ̈ܐ. ܡܢ ܕܗܝܓܗ ܓܘ ܩܦܠܐܘܢ 3 تكوين، Genesis، ܒܬ ܚܙܚ ܐܝܡܢ ܕܐܠܗܐ ܡܠܒܘܫܐ ܠܗ ܩܐ ܐܕܡ ܩܐ ܚܘܐ أقمصة، ܝܥܢܝ ܓܘܠ̈ܐ ܡܢ ܓܠܕܐ، ܡܥܢܝܐ ܬܡܐ ܦܝܫܬܐ ܝܠܗ ܗܘܝܬܐ ܚܕ ذبيحة، ܚܕ sacrifice ܦܝܫܐ ܝܠܗ ܥܒܝܕܐ، ܘܫܩܝܠܐ ܝܠܗ ܡܢ ܓܠܕܐ ܕܗܘ ܚܝܘܢ ܡܘܠܒܫܐ ܝܠܗ ܩܐ ܕܐܢܝ. ܐܗܐ ܝܗܘܐ ܛܘܦܣܐ، رمز، ܝܗܘܐ ܚܕ ܪܡܙܐ ܩܕ ܡܫܝܚܐ ܒܚܪܬܐ ܕܙܒܢܐ ܒܬ ܐܬܐ ܘܒܬ ܡܐܬ ܒܘܬ ܚܛܪ ܕܓܢܣܐ ܕܒܪܢܫܐ. So ܒܬ ܚܙܚ ܐܢ ܐܬܚ ܓܫܩܚ، ܝܥܢܝ ܒܬ ܐܡܪܚ ܐܝܟ ܕܐܡܪܝ ܒܫܪܝܬܐ، ܒܣ ܐܠܗܐ ܡܨܝ ܗܘܐ ممكن ܡܠܐܟܐ ܕܝܗ ܫܕܪ ܗܘܐ ܠܗ، ܘܠܐ ܝܗܘܐ لازم ܕܐܬܝ ܗܘܐ ܩܐ ܦܘܪܩܢܐ ܕܝܢ. ܐܝܢܐ ܐܢܢܩܝܬܐ ܝܠܗ ܩܕ ܝܕܥܚ ܡܠܐܟܐ ܠܐ ܝܠܗ ܒܪܢܫܐ. ܡܠܐܟܐ ܝܠܗ ܪܘܚܐ. ܡܠܐܟܐ ܠܝܬ ܠܗ ܟܝܢܐ ܕܝܢ. ܡܠܐܟܐ ܠܝܬ ܠܗ ܦܓܪܐ ܘܓܢܐ ܘܪܘܚܐ ܐܝܟ ܐܢܐ ܘܐܚܬܘܢ ܐܝܬܠܢ. ܘܡܠܐܟ̈ܐ ܦܝܫܐ ܝܢܐ ܛܘܪ̈ܣܐ ܒܗܡܙܡܢ ܕܐܠܗܐ، ܪ̈ܘܚܬܐ ܝܢܐ. ܘܡܠܐܟܐ ܣܒܒ ܝܠܗ ܪܘܚܐ، ܠܐ ܝܕܥ ܚܛܝܬܐ ܡܘܕܝ ܝܠܗ. ܣܒܒ ܚܛܝܬܐ ܓܘ ܦܓܪܢ ܒܥܡܪܬܐ ܝܠܗ، ܐܝܟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ. Okay، ܩܡܘ ܐܠܗܐ ܠܐ ܫܕܪ ܗܘܐ ܚܕ ܢܒܝܐ؟ ممكن ܡܘܫܐ ܡܨܝ ܗܘܐ ܦܪܩ ܗܘܐ ܠܗ ܕܘܢܝܐ. ܗܝܟ ܥܕܢܐ ܚܕ ܒܪܢܫܐ ܠܐ ܡܨܐ ܕܦܪܩ ܠܗ ܥܠܡܐ ܡܢ ܚܛܝܬܐ، ܟܕ ܗܘ ܒܪܢܫܐ ܒܓܢܗ ܝܠܗ ܚܛܝܐ. ܣܒܒ ܐܚܢܢ ܡܢ ܐܕܡ، ܐܢ ܫܩܠܚ، ܟܠܗ ܒܪܝܬܐ ܘܗܠ ܐܬܝܬܐ ܕܡܫܝܚܐ، ܐܝܡܢ ܕܒܪܝܐ ܝܘܚ، ܐܣܝܪܐ ܝܘܚ ܒܚܛܝܬܐ ܩܕܡܝܬܐ. الخطيئة الأصلية، ܐܝܟ ܕܐܡܪܚ، original sin. ܩܐ ܒܘܬ ܕܐܗܐ ܡܘܫܐ ܙܐ، ܐܘܦܢ ܝܗܘܐ ܢܒܝܐ، ܐܝܢܐ ܐܣܝܪܐ ܝܗܘܐ ܒܚܛܝܬܐ. ܘܡܘܫܐ 100 ܩܐ 100 ܠܐ ܡܨܝ ܗܘܐ ܩܕ، ܣܒܒ ܗܘ ܡܢ ܥܦܪܐ ܝܠܗ، ܠܥܦܪܐ ܒܬ ܕܥܪ. ܐܚܢܢ ܣܢܝܩܐ ܝܘܚ ܗܘܐ ܚܕ ܐܢܫܐ ܩܕ ܓܠܒ ܗܘܐ ܠܡܘܬܐ. ܡܘܫܐ ܐܘܦܢ ܐܬܝ ܗܘܐ فداء، ܝܗܒܠ ܗܘܐ ܩܐ ܥܠܡܐ، ܐܝܢܐ ܗܘ ܒܓܢܗ ܝܠܗ ܡܝܘܬܐ. ܕܐܟܝ ܡܨܝ ܗܘܐ ܩܕ ܡܐܬ ܗܘܐ ܐܝܟ ܚܕ ܒܪܢܫܐ؟ ܕܐܟܝ ܡܨܝ ܗܘܐ ܡܐܬ ܗܘܐ ܒܘܬ ܚܛܪ ܕܥܠܡܐ ܘܩܐܡ ܗܘܐ؟ ܠܐ ܡܨܝ ܗܘܐ، ܣܒܒ ܗܘ ܝܠܗ ܡܝܘܬܐ. ܩܐ ܒܘܬ ܕܐܗܐ ܠܐ ܢܒܝܐ ܘܠܐ ܚܕ prophet ܘܠܐ ܚܕ ܩܕܝܫܐ ܡܨܐ ܩܕ فداء ܝܗܒܠ ܗܘܐ ܚܝ̈ܐ ܩܐ ܓܢܣܐ ܕܒܪܢܫܐ، ܫܡܘܢ ܚܕ ܒܪܢܫܐ ܕܝܠܗ كامل ܕܠܐ ܚܛܝܬܐ، ܕܝܠܗ ܝܫܘܥ ܡܫܝܚܐ، ܣܒܒ ܡܘܠܕܗ ܝܠܗ ܡܥܓܒܢܐ، ܝܠܗ mysterious. ܡܘܠܕܐ ܕܡܪܢ ܒܛܢܐ ܕܡܪܬܝ ܡܪܝܡ ܝܠܗ ܡܥܓܒܢܐ. ܩܐ ܒܘܬ ܕܐܗܐ ܡܪܢ ܝܫܘܥ ܡܫܝܚܐ ܠܐ ܝܠܗ ܒܐܬܝܐ ܡܢ ܚܕ ܙܪܥܐ ܐܢܫܝܐ، ܠܐ، ܚܣ ܠܝ، ܠܐ ܝܠܗ ܒܐܬܝܐ ܡܢ ܕܗܝ ܚܛܝܬܐ ܩܕܡܝܬܐ، ܚܣ ܠܝ، ܕܐܕܡ، ܣܒܒ ܒܪܘܚܐ ܕܩܘܕܫܐ ܦܝܫܐ ܝܠܗ ܒܪܝܐ. ܘܡܪܢ ܝܫܘܥ ܡܫܝܚܐ ܝܠܗ ܐܠܗܐ كامل ܘܒܪܢܫܐ كامل ܘܕܠܐ ܚܛܝܬܐ. ܘܐܚܟܝ ܗܘ ܕܝܠܗ ܕܠܐ ܚܛܝܬܐ ܡܨܐ فداء ܥܒܕ ܩܕ ܚܛܝܬܐ ܦܝܫܐ ܓܪܝܬܐ ܘܡܣܙܓܪ ܠܐܠܗܐ ܥܡ ܒܪܝܬܐ ܕܝܗ. ܩܐ ܒܘܬ ܕܐܗܐ ܗܘܐ ܠܗ ܩܕ ܐܠܗܐ ܓܘ ܚܪܬܐ ܕܙܒܢܐ، ܐܝܟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܘܒܚܪܬܐ ܕܙܒܢܐ ܫܘܕܪܗ ܐܠܗܐ ܒܪܘܢܗ ܗܘܐ ܠܗ ܡܢ ܒܟܬܐ، ܐܝܢܝ ܕܝܠܗ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܬܝܡܘܢ ܒܠܟܐ ܡܢܝ ܓܫܩܚ ܚܕܟܡܐ ܢܘܒܝ̈ܐ، ܚܕܟܡܐ prophecies، ܝܥܢܝ نبوات ܕܝܢܐ ܗܘܝܐ ܒܣ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ، ܩܕ ܦܪܡܝܚ ܠܗ exactly ܩܡܘܕܝ ܐܚܢܢ، ܘܕܐܟܝ ܐܠܗܐ ܐܝܬ ܗܘܐ ܠܗ ܚܕ خطة، ܐܝܬ ܗܘܐ ܠܗ ܚܕ plan، ܕܐܟܝ ܗܘܐ ܐܠܗܐ ܩܪܩܘܙܐ ܩܐ خلاص، ܩܐ ܦܘܪܩܢܐ، ܩܐ salvation ܕܒܪܢܫܐ. ܐܢ ܓܫܩܚ ܓܘ ܒܪܝܬܐ، تكوين، ܩܦܠܐܘܢ ܕ22، ܒܬ ܚܙܚ ܗܝ ذبيحة ܩܕܡܝܬܐ ܕܦܝܫܐ ܝܠܗ ܒܚܦܨܠܗ ܥܒܝܕܬܐ، ܐܝܡܢ ܕܐܠܗܐ امتحان، ܝܥܢܝ ܐܡܪܚ test ܥܒܕܐ ܝܠܗ ܩܐ ܐܒܪܗܡ، ܒܐܡܪܐ ܝܠܗ ܒܪܘܢܘܟ ܐܝܣܚܩ ܥܒܕ ܠܗ ܕܒܚܐ ܩܐ ܕܝܝ. ܘܒܝܕܥܝܐ ܝܘܚ ܩܨܬ ܩܕ ܚܪܬܐ ܐܒܪܗܡ ܠܐ ܝܠܗ ܒܦܪܡܐ ܩܐ ܒܪܘܢܗ، ܦܝܫܐ ܝܠܗ ܚܙܝܐ ܚܕ ܥܪܒܐ ܬܡܐ ܐܣܝܪܐ ܒܩܢܐ ܕܝܗ، ܝܗܘܐ ܐܘܦ ܗܘ ܚܕ allegory، ܩܐ رمز ܩܐ ܡܪܢ ܝܫܘܥ ܡܫܝܚܐ. ܘܒܕܗܝ ܓܗܐ ܒܚܙܝܐ ܝܘܚ ܩܕ ܒܐܡܪܐ ܝܠܗ ܐܠܗܐ ܩܐ ܕܝܗ، ܒܐܡܪܐ ܝܠܗ، ܒܬ ܦܐܫ ܒܘܪܟܐ ܙܪܥܐ ܕܝܘܟ، نسل ܕܝܘܟ، ܓܘ ܟܠܗ ܛܝܦ̈ܐ ܕܐܪܥܐ. ܘܚܕ ܡܢ نسل ܕܝܗ، ܚܕ ܡܢ ܙܪܥܐ ܕܐܒܪܗܡ ܒܐܬܝܐ ܝܠܗ، ܡܪܬܝ ܡܪܝܡ ܒܐܬܝܐ ܝܠܗ ܩܕ ܚܨܘܠܐ ܝܠܗ ܩܐ ܡܪܢ ܝܫܘܥ ܡܫܝܚܐ. ܓܘ تثنية، ܬܢܝܢ ܢܡܘܣܐ، Deuteronomy، ܩܦܠܐܘܢ 18 ܓܪܓܐ ܕ15 ܒܬ ܚܙܚ ܒܐܡܪܐ ܝܠܗ ܡܘܫܐ ܢܒܝܐ، ܒܐܡܪܐ ܝܠܗ، ܡܪܝܐ ܐܠܗܘܟ ܒܬ ܡܩܝܡ ܩܐ ܕܝܘܟ ܡܢ ܓܘܘܟܘܢ ܚܕ ܢܒܝܐ ܐܝܟ ܕܝܝ، ܐܠܗ ܡܨܝܬܝܬܘܢ. ܠܐܟܐ ܡܘܫܐ ܗܡܙܘܡܐ ܝܗܘܐ ܒܣ ܕܡܪܢ ܝܫܘܥ ܡܫܝܚܐ. ܐܫܥܝܐ ܢܒܝܐ، ܩܦܠܐܘܢ ܕ9 ܓܪܓܐ ܕ6، ܒܩܪܝܐ ܝܠܗ ܫܠܝܛܐ ܕܫܠܡܐ، رئيس السلام. ܗܪ ܕܗܝ ܥܕܢܐ ܐܫܥܝܐ 700 ܫܢ̈ܐ ܙܘܕܐ ܒܨܘܪܐ، ܗܐ ܒܬܘܠܬܐ ܒܬ ܒܛܢܐ ܒܬ ܗܨܠܐ ܒܪܘܢܐ ܒܬ ܦܐܫ ܩܪܝܐ ܫܡܗ ܥܡܢܘܐܝܠ. ܢܒܘܝܐ ܝܠܗ ܒܣ ܕܡܘܠܕܐ ܕܡܪܢ. ܐܪܡܝܐ ܢܒܝܐ، ܐܪܡܝܐ exactly ܒܐܡܪܐ ܝܠܗ ܡܢ ܕܡܢܝ ܐܘܓܚ، ܡܢ ܕܡܢܝ ܣܢܣܠ، ܡܢ ܕܡܢܝ ܙܪܥܐ ܒܬ ܐܬܐ. ܝܗܘܐ ܡܢ ܙܪܥܐ ܕܕܘܝܕ. ܗܡܙܘܡܐ ܝܠܗ ܩܕ ܒܐܡܪܐ ܝܠܗ، ܗܐ ܝܘܡܢ̈ܐ ܒܐܬܝܐ ܝܢܐ ܒܐܡܪܐ ܝܠܗ ܡܪܝܐ ܒܬ ܡܩܝܡܢ ܦܥܘܐ ܝܢ ܢܪܘܐ ܡܢ ܕܘܝܕ. ܕܘܝܕ ܡܠܟܐ، ܐܝܡܢ ܕܗܡܙܘܡܐ ܝܠܗ ܓܘ ܩܦܠܐܘܢ 2، ܐܕܝܘܡ ܒܪܘܢܝ ܝܘܬ ܐܢܐ ܐܕܝܘܡ، ܡܟܠܝܬܐ ܓܘ ܡܙܡܘܪܐ ܕ2، ܒܐܡܪܐ ܝܠܗ ܕܘܝܕ ܡܠܟܐ، ܐܢܬ ܝܘܬ ܒܪܘܢܝ ܐܢܐ ܐܕܝܘܡ ܝܘܡܐ ܩܡ ܗܨܠܢܘܟ. ܡܢܕܪܫ ܕܘܝܕ ܡܠܟܐ ܓܘ ܡܙܡܘܪܐ ܕ107 ܓܪܓܐ ܕ20، ܒܐܡܪܐ ܝܠܗ ܫܕܪ ܡܠܬܗ ܘܐܣܝ ܐܢܘܢ، ܫܘܕܪܗ كلمة ܕܝܗ، ܫܘܕܪܗ ܗܡܙܡܢ ܕܝܗ ܘܩܡ ܒܣܡ ܠܗܘܢ. ܙܟܪܝܐ ܩܦܠܐܘܢ 2 ܓܪܓܐ ܕ10 ܘܗܠ 11، ܒܐܡܪܐ ܝܠܗ، ܐܡܝܪܗ ܡܪܝܐ، ܦܨܘܚ ܘܙܡܘܪ ܝܐ ܒܢܬ̈ܐ ܕܨܗܝܘܢ، ܐܢܐ ܒܬ ܐܬܢ ܒܬ ܫܪܢ ܒܦܠܓܐ ܕܝܘܟ. ܘܒܕܗܘ ܝܘܡܐ ܪܒܐ ܛܝܦ̈ܐ ܒܬ ܐܬܝ ܠܓܒܐ ܕܡܪܝܐ، ܒܬ ܗܘܝ ܟܠܗ ܚܕ ܥܡܐ، ܘܒܬ ܫܪܐ ܡܪܝܐ ܒܦܠܓܐ. ܚܙܝܡܘܢ، ܐܝܡܢ ܕܪܘܚܐ ܕܩܘܕܫܐ ܦܠܚ، ܡܝܟܐ 700 ܫܢ̈ܐ، 600، 700 ܫܢ̈ܐ ܡܢ ܩܕܡ ܡܪܢ، ܐܝܢܐ ܒܪܘܚܐ ܕܩܘܕܫܐ ܩܕ ܝܕܥܚ ܗܡܙܡܢ ܕܡܪܝܐ ܝܠܗ ܡܢ ܡܪܝܐ ܦܝܫܬܐ ܝܠܗ ܟܬܝܒܬܐ. ܡܝܟܐ ܢܒܝܐ ܡܐܝܟܐ ܝܕܥ ܗܘܐ 700 ܫܢ̈ܐ ܡܢ ܩܕܡ ܥܕܢܐ؟ ܗܘܐ ܠܗ ܚܕܘܕܐ، exactly ܒܐܡܪܐ ܝܠܗ ܐܝܟܐ ܡܫܝܚܐ ܒܬ ܒܪܐ. ܐܘܦ ܐܢܬ ܒܝܬ ܠܚܡ، ܐܘܦ ܐܢܬ ܒܝܬ ܠܚܡ ܐܦܪܬܐ ܝܠܗ ܡܥܢܝܐ ܕܝܗ fruitful، ܝܥܢܝ مثمرة. ܠܐ ܗܘܝ ܠܟܝ ܒܨܘܪܬܐ ܓܘ ܐܠܦ̈ܐ ܕܝܗܘܕܐ، ܡܢܟܝ ܒܬ ܦܠܛ ܡܠܟܐ، ܘܗܘ ܒܬ ܗܘܐ ܫܠܝܛܐ، ܐܡܪܚ، ܒܬ ܡܫܠܛܢ ܥܠ ܝܣܪܝܠ، ܘܒܐܡܪܐ ܝܠܗ ܘܦܠܛܐ ܕܝܗ ܡܢ ܩܕܡ ܥܠܡܐ ܝܗܘܐ، ܝܥܢܝ مخارجه، ܝܥܢܝ ܗܘ ܝܠܗ أزلي، ܝܥܢܝ ܗܡܙܘܡܐ ܝܠܗ ܒܘܬ ܗܘܝܬܗ ܩܕܡܝܬܐ ܬܪܝܢܝܬܐ ܡܢ ܡܪܬܝ ܡܪܝܡ، ܘܐܝܢܐ ܗܘ ܕܗܘܐ ܝܠܗ أزلي، ܣܒܒ ܒܪܘܢܐ ܕܐܠܗܐ ܝܠܗ ܘܝܠܗ ܐܠܗܐ. So ܐܢܐ ܡܢܕܝܢ̈ܐ ܟܠܗ ܒܚܙܝܐ ܓܘ ܦܘܡܐ ܕܢܒܝ̈ܐ ܝܗܘܐ ܗܡܙܘܡܐ ܒܣ ܕܚܕ ܡܘܠܕܐ ܥܓܒܢܐ، ܡܘܠܕܐ ܕܠܐ ܝܠܗ ܗܘܝܐ ܓܘ ܬܫܥܝܬܐ ܕܕܘܢܝܐ. ܕܐܟܝ ܒܬܘܠܬܐ ܒܬ ܒܛܢܐ ܟܕ ܐܝ ܠܐ ܓܒܪܬܐ؟ ܐܗܐ ܝܠܗ معجزة. ܐܝܢܐ ܕܐܠܗܐ ܟܐ ܦܠܚ ܒܚܕܟܡܐ ܡܢܕܝܢ̈ܐ ܕܝܢܐ transcend ܥܒܕܝ ܠܗܘܢ ܬܚܡܢܝܬ̈ܐ ܕܒܪܢܫܐ، فهم ܕܒܪܢܫܐ، ܦܪܡܝܬܐ ܕܒܪܢܫܐ. ܩܕ ܒܪܢܫܐ ܗܝܟ ܥܕܢܐ ܕܝܢܐ ܚܕܟܡܐ ܡܢܕܝܢ̈ܐ، ܝܥܢܝ، اختراق ܥܒܕܐ ܠܗ طبيعة، ܐܚܢܢ ܠܐ ܡܨܚ ܦܪܡܝܚ ܠܗܘܢ. ܐܝܢܐ ܐܠܗܐ ܟܠ ܡܢܕܝ ܡܨܐ. ܣܒܒ ܗܝܟ ܡܢܕܝ ܥܣܩܐ ܠܓܒܐ ܕܡܪܝܐ ܐܠܗܐ، ܐܝܟ ܕܐܡܝܪܗ، ܠܝܬܢ. ܐܢ ܐܬܚ ܗܕܝܐ ܒܬ ܓܫܩܚ، ܗܕܝܐ ܓܘܫܩܠܢ ܢܘܒܝ̈ܐ، ܢܒܝ̈ܐ ܕܗܘܐ ܠܗܘܢ ܓܘ ܐܘܪܝܬܐ ܒܣ ܕܡܘܠܕܐ. ܐܢ ܓܫܩܚ ܓܘ ܐܘܢܓܠܝܘܢ̈ܐ، ܐܪܒܥܐ ܐܘܢܓܠܝܘܢ̈ܐ، ܡܬܝ، ܡܪܩܘܣ، ܠܘܩܐ ܘܝܘܚܢܢ، ܡܘܕܝ ܟܬܒ ܠܗܘܢ ܩܐ ܕܝܢ ܒܣ ܕܡܪܢ ܝܫܘܥ ܡܫܝܚܐ؟ ܗܠܒܬ ܡܢܕܝ ܐܢܢܩܝܬܐ ܝܠܗ، ܐܢܐ ܗܡܫܐ ܡܘܟܪܙܐ ܘܐܡܝܪܐ ܝܘܢ، ܡܢ ܡܠܐܟܝ، ܐܘ ܝܥܢܝ ܡܠܐܟܝ ܕܝܠܗ ܗܘ ܢܒܝܐ ܐܚܪܝܐ ܓܘ ܐܘܪܝܬܐ، ܝܥܢܝ ܓܘ عهد القديم، ܓܘ Old Testament، ܡܢ ܡܠܐܟܝ ܠܐܟܐ ܦܪܩܐ ܝܠܗ، ܘܗܠ ܫܪܝܬܐ ܕܡܫܚܕܬܐ ܐܘܢܓܠܝܘܢ، ܐܝܬܠܢ ܚܕ gap، 400 ܫܢ̈ܐ فراغ ܝܠܗ، ܐܝܩܪܐ ܝܠܗ silent period، ܝܥܢܝ ܚܕ ܥܕܢܐ ܕسكوت ܝܠܗ، ܫܬܝܩܘܬܐ ܝܠܗ. ܗܝܟ ܡܢܕܝ ܠܝܬܢ. ܡܠܐܟܝ ܢܘܒܝ ܠܗ، ܦܪܩ ܠܗ، ܦܪܝܫܐܝܬ ܗܡܙܘܡܐ ܝܠܗ ܒܣ ܕܐܬܝܬܐ ܕܝܘܚܢܢ ܡܥܡܕܢܐ ܒܕܡܝܬܐ ܕܐܠܝܐ ܢܒܝܐ. ܢܒܘܝܐ ܝܠܗ، ܒܚܬܡܐ ܝܠܗ، ܘܗܠ ܙܪܩܬܐ ܕܡܠܐܟܐ ܠܓܒܐ ܕܙܟܪܝܐ، ܐܝܬܢ ܐܢܐ 400 ܫܢ̈ܐ فراغ ܝܠܗ. ܝܥܢܝ ܒܠܟܐ ܪܒܐ ܐܢܫ̈ܐ ܒܬ ܐܡܪܝ ܗܘܘ، ܐܝܟܐ ܦܝܫ ܠܗ؟ ܟܠ ܐܢܐ ܢܘܒܝ̈ܐ ܐܝܟܐ ܗܘܐ ܠܗܘܢ؟ ܚܙܚ ܡܫܝܚܐ ܠܐ ܐܬܐ ܠܗ. ܐܝܢܐ ܐܠܗܐ ܐܝܟ ܕܐܡܝܪܝ ܠܐ ܝܠܗ ܐܝܟ ܕܝܝ ܘܐܝܟ ܕܝܘܟܘܢ. ܦܪܡܝܬܐ ܕܐܠܗܐ، ܓܫܩܬܐ ܕܡܪܝܐ ܠܐ ܝܠܗ ܐܝܟ ܕܝܝ ܘܐܝܟ ܕܝܘܟܘܢ. ܐܘܪ̈ܚܬܝ ܠܐ ܝܢܐ ܐܘܪ̈ܚܬܘܟܘܢ، ܐܝܟ ܒܐܡܪܐ ܝܠܗ ܐܫܥܝܐ ܢܒܝܐ. ܐܝܢܐ ܒܐܡܪܐ ܝܠܗ ܩܐ ܕܝܢ ܦܘܠܘܣ ܫܠܝܚܐ ܓܘ ܓܠܛܝ̈ܐ، ܐܝܡܢ ܬܘܡܡ ܠܗ ܙܒܢܐ، ܫܘܕܪܗ ܐܠܗܐ ܠܒܪܘܢܗ. ܣܒܒ ܐܠܗܐ ܐܝܬ ܠܗ ܟܠ ܡܢܕܝ ܓܘ ܬܫܥܝܬܐ، ܓܘ ܡܕܒܪܢܘܬܐ، ܡܢܝ ܒܬ ܗܘܐ ܡܠܟܐ، ܡܘܕܝ لغة ܒܬ ܗܘܝܐ، ܓܪܓ ܗܘܝܐ ܗܘܐ اللغة اليونانية ܩܕ ܦܪܣܐ ܗܘܐ. ܟܠ ܐܢܐ ܐܠܗܐ ܡܕܒܪܢܘܬܗ ܝܠܗ ܡܥܓܒܢܬܐ ܩܕ ܐܚܢܢ ܠܐ ܦܪܡܝܚ ܠܗ. So 400 ܫܢ̈ܐ ܐܝܬ ܗܘܐ gap. 400 ܫܢ̈ܐ ܗܠ ܐܝܓܗ ܕܒܐܬܝܐ ܝܠܗ ܫܚܕܐ ܩܐ ܙܟܪܝܐ ܘܚܪܬܐ ܩܐ ܡܪܬܝ ܡܪܝܡ ܒܘܬ ܡܘܠܕܐ ܕܡܪܢ ܝܫܘܥ ܡܫܝܚܐ. ܐܕܝܘܡ ܙܐ ܐܚܢܢ ܒܚܝܐ ܝܘܚ ܐܢܐ 2020 ܫܢ̈ܐ، ܐܚܢܢ ܒܝܕܥܝܐ ܝܘܚ ܩܕ ܡܫܝܚܐ ܒܬ ܐܬܐ. ܟܐ ܝܠܗ ܡܫܝܚܐ؟ ܘܒܚܙܝܐ ܝܘܚ ܦܘܠܘܣ ܫܠܝܚܐ ܓܢܗ ܒܐܡܪܐ ܝܠܗ ܩܕ ܒܬ ܐܬܝ ܒܚܪܬܐ ܙܒܢܐ ܐܢܫ̈ܐ ܒܫܪܝ ܒܐܡܪܐ ܡܘܕܝ ܩܝܡܬܐ، ܡܘܕܝ ܗܡܙܡܬܐ، ܟܠ ܐܢܐ ܡܢܕܝܢ̈ܐ ܥܒܪ ܠܗܘܢ، ܦܪܩ ܠܗܘܢ. ܐܕܝܘܡ ܙܐ ܒܪܢܫܐ ܫܘܪܐ ܠܗ ܗܕܟܐ، ܐܟܘܠܘܢ ܘܫܬܝܡܘܢ ܘܡܒܣܡܘܢ، ܠܝܬܢ ܠܐ ܐܬܝܬܐ ܕܡܫܝܚܐ ܘܠܐ ܗܝܟ ܡܢܕܝ. ܐܘܦ ܐܝ ܝܠܗ ܚܕ ܡܚܠܛܐ ܓܪܓ ܫܪܐ ܝܘܚ ܐܚܢܢ ܡܢܗ. ܐܝܢܐ ܐܚܢܢ ܒܝܕܥܝܐ ܝܘܚ ܕܐܟܝ ܕܩܐ 400 ܫܢ̈ܐ ܗܘܐ ܠܗ gap، ܚܪܬܐ ܐܬܐ ܠܗ، ܣܒܒ ܐܠܗܐ ܬܡܡ ܠܗܘܢ ܩܘܠܐ ܕܝܗ. ܐܠܗܐ ܗܝܟ ܥܕܢܐ ܡܢ ܚܒܪܐ ܕܝܗ ܠܐ ܦܠܛ. ܗܘ ܡܢܕܝ ܕܦܠܝܛܐ ܝܠܗ ܡܢ ܦܘܡܐ ܕܡܪܝܐ ܠܐ ܕܥܪ ܠܒܬܪܐ. ܣܒܒ ܡܪܝܐ 2020 ܫܢ̈ܐ ܡܢ ܩܕܡ ܐܕܝܐ ܕܝܠܗ ܡܪܢ ܝܫܘܥ ܡܫܝܚܐ، ܐܡܝܪܗ ܗܐ ܐܢܐ ܒܐܬܝܐ ܝܘܢ، ܒܫܪܪܐ ܡܪܝܐ ܒܬ ܐܬܐ، ܒܫܪܪܐ ܡܫܝܚܐ ܒܬ ܐܬܐ. ܐܝܢܐ ܠܐ ܝܘܚ ܒܝܕܥܝܐ، ممكن ܗܕܝܐ ܝܠܗ ܕܝܬܘܢ ܐܚܬܘܢ ܒܫܡܥܐ، ممكن ܗܕܝܐ ܒܬ ܙܪܩ ܡܫܝܚܐ، ممكن ܒܬܪ ܬܪܝ ܝܘܡܢ̈ܐ، ممكن ܒܬܪ ܚܕ ܝܪܚܐ، ممكن ܒܬܪ ܚܕܐ ܫܢܬܐ، ممكن ܒܬܪ 100 ܫܢ̈ܐ، ܐܚܢܢ ܠܐ ܝܘܚ ܒܝܕܥܝܐ. ܐܝܢܐ ܒܝܕܥܝܐ ܝܘܚ ܩܕ ܡܫܝܚܐ ܒܬ ܐܬܐ. ܗܘ ܡܢܕܝ ܕܦܠܛ ܡܢ ܦܘܡܐ ܕܡܪܝܐ ܝܠܗ ܫܪܝܪܐ ܘܠܐ ܕܥܪ ܠܒܬܪܐ. ܡܪܝܐ ܒܬ ܐܬܐ، ܩܘܪܒܐ ܒܬ ܐܬܐ ܡܪܝܐ. ܗܕܟܐ ܒܐܡܪܐ ܝܠܗ. ܗܘܝ ܗܫܝܪ، ܗܘܝܬ ܗܫܝܪ ܘܗܘܝܢ ܗܫܝܪ. ܗܘܚ ܪܥܝܫ̈ܐ. ܗܘܚ ܪܥܝܫ̈ܐ ܘܙܝܬܐ ܗܡܫܐ ܗܘܐ ܓܘ ܡܐܢܐ ܕܝܢ. ܗܘܐ ܒܠܗܝܐ ܩܕ ܐܝܡܢ ܕܚܬܢܐ ܐܬܐ، ܐܚܢܢ ܦܠܛܚ ܠܐܘܪܚܐ ܕܝܗ. ܠܐ ܗܘܝ ܡܐܢܐ ܕܝܢ ܣܦܝܩܐ. So، ܐܝܟ ܕܐܡܝܪܝ 400 ܫܢ̈ܐ ܓܘ ܕܗܝ silent period ܡܢ ܡܠܐܟܝ ܗܘ ܢܒܝܐ ܐܚܪܝܐ، ܦܪܩ ܠܗ، ܠܝܬܢ ܗܝܟ ܡܢܕܝ. ܒܬܪ 400 ܫܢ̈ܐ ܫܘܪܐ ܠܗ. ܡܘ ܗܘܐ ܠܗ؟ ܩܕ ܒܚܙܝܐ ܝܘܚ ܒܫܪܝܬܐ ܐܝܟ ܕܐܡܝܪܝ، ܡܠܐܟܐ ܓܒܪܐܝܠ ܒܐܬܝܐ ܝܠܗ ܠܓܒܐ ܕܙܟܪܝܐ ܢܒܝܐ ܘܡܟܪܘܙܐ ܝܠܗ ܩܐ ܕܝܗ، ܒܬ ܗܘܐ ܠܘܟ ܒܪܘܢܐ ܝܘܚܢܢ ܒܬ ܦܐܫ ܩܪܝܐ ܫܡܗ. ܚܪܬܐ ܒܐܬܝܐ ܝܠܗ ܠܓܒܐ ܕܡܪܬܝ ܡܪܝܡ. ܡܫܚܘܕܐ ܝܠܗ ܩܐ ܕܝܗ، ܩܐ ܚܕܐ ܒܪܬܐ ܙܥܘܪܬܐ، 14، 15 ܫܢ̈ܐ، ܐܢܬ ܒܬ ܗܘܐ ܠܟܝ ܒܪܘܢܐ. ܒܬ ܗܘܐ ܠܟܝ ܒܪܘܢܐ، ܐܝܢܐ ܐܢܬ ܠܐ ܝܘܬ ܓܒܝܪܬܐ، ܡܛܠܘܒܬܐ ܝܘܬ. ܕܐܟܝ ܒܬ ܗܘܐ ܐܗܐ ܡܢܕܝ؟ ܡܪܬܝ ܡܪܝܡ ܒܩܘܪܐ ܝܠܗ. ܘܟܝܢܝܬܐ ܝܠܗ ܐܝܟ ܕܐܡܪܢ، ܗܝܓܗ ܒܢܬ̈ܐ ܕܗܝܓܗ ܠܐ ܝܢܐ ܐܝܟ ܕܐܕܝܘܡ، ܐܕܝܘܡ ܟܠ ܡܢܕܝ ܒܪܢܫܐ ܒܝܕܥܝܐ ܝܠܗ. ܗܝܓܗ ܚܕܐ ܒܪܬܐ ܙܥܘܪܬܐ ܩܝܡܬܐ ܓܘ ܗܝܟܠܐ، ܐܡܪܚ ܒܨܘܡܐ ܘܒܨܠܘܬܐ، ܒܩܪܝܬܐ ܕܗܡܙܡܢ ܕܐܠܗܐ ܘܒܫܡܥܬܐ ܕܗܡܙܡܢ ܕܐܠܗܐ، ܕܐܟܝ ܒܬ ܝܕܥܢ ܐܢܐ ܐܗܐ ܡܢܕܝ؟ ܐܢܐ ܠܐ ܝܘܢ ܓܒܝܪܬܐ، ܘܡܢ ܗܩܘܬܗ ܝܠܗ ܒܩܪܐ ܠܗ ܐܗܐ ܡܢܕܝ. ܐܝܢܐ بكل أحوال ܐܢܐ ܠܐ ܥܒܪܢ ܓܘ ܕܗܝ ܩܨܬ ܕܡܪܬܝ ܡܪܝܡ، ܐܝܢܐ ܒܬ ܚܙܚ ܐܗܐ ܝܠܗ ܗܘ ܡܢܕܝ ܓܘܪܐ ܩܕ ܡܪܬܝ ܡܪܝܡ ܩܘܒܠ ܠܗ ܥܠ ܓܢܗ، ܨܠܘܬܗ ܡܕܥܝܬܐ ܟܠܢ، ܝܠܗ ܩܕ ܩܘܒܠ ܠܗ، ܐܡܝܪܗ ܗܘܝ ܠܝ ܐܝܟ ܗܡܙܡܢܘܟ. ܐܘܦ ܐܢ ܠܐ ܝܘܢ ܓܒܝܪܬܐ، ܘܝܕܥܐ ܪܒܐ ܨܦܝܝ ܐܢ ܗܝ ܒܛܢܐ، ܝܥܢܝ ܒܛܢܐ ܚܕ ܙܪܥܐ ܓܘ ܟܣܐ ܕܝܗ، ܘܗܝ ܠܐ ܓܒܝܪܬܐ، ܓܘ ܡܣܦܝܢܘܬܐ ܕܝܗܘܕܝ̈ܐ ܓܪܓ ܩܛܠܝ ܠܗ، ܓܪܓ ܪܓܡܝ ܠܗ. ܐܝܢܐ ܩܘܒܠ ܠܗ ܡܪܬܝ ܡܪܝܡ ܟܠ ܡܢܕܝ ܣܒܒ ܒܢܝܬܗ، ܣܒܒ ܗܝܒܝܗ ܠܚܕ ܝܠܗ ܕܝܠܗ خالق الكون. خالق الكون ܕܝܠܗ ܐܠܗܐ، ܕܝܠܗ ܐܠܗܐ ܡܨܝܚܐ ܠܟܠ، omnipotent، ܩܕ ܡܨܐ ܟܠ ܡܢܕܝ ܥܒܕ، قدير ܝܠܗ ܡܨܐ ܟܠ ܡܢܕܝ ܥܒܕ. ܩܐ ܒܘܬ ܕܐܗܐ ܡܪܬܝ ܡܪܝܡ ܠܐ ܓܘܫܩ ܠܗ ܠܥܠܡܐ، ܡܘ ܒܬ ܐܡܪ، ܡܘ ܒܬ ܥܒܕܝ، ܩܛܠܝ ܠܝ ܠܐ ܩܛܠܝ ܠܝ، ܐܠܐ ܐܢܐ ܒܝܕܥܝܐ ܝܘܢ ܗܘ ܕܩܪܐ ܠܗ ܩܐ ܕܐܗܐ ܡܢܕܝ، ܗܘ ܒܬ ܗܘܐ ܡܢܝ، ܗܘ ܒܬ ܗܘܝܐ ܝܡܝܢܗ ܡܢܝ. ܘܕܡܓܕ ܗܪ ܗܕܟ ܗܘܐ ܠܗ. ܩܘܒܠ ܠܗ ܡܪܬܝ ܡܪܝܡ ܚܒܪܐ ܕܡܠܐܟܐ، ܘܒܪܘܚܐ ܕܩܘܕܫܐ ܦܝܫܐ ܝܠܗ ܒܛܝܢܐ ܡܪܢ ܝܫܘܥ ܡܫܝܚܐ ܓܘ ܡܪܒܥܐ ܕܝܗ. ܐܝܟ ܕܐܡܝܪܝ، ܐܢܐ ܠܐ ܥܒܪܢ ܓܘ ܕܐܢܝ ܣܒܒ ܗܘܡܙܡܐ ܝܘܢ ܒܥܕܢܗ ܒܘܬ ܡܪܬܝ ܡܪܝܡ ܓܘ ܚܠܩܝ̈ܬܐ ܦܪ̈ܝܫܐ. ܐܝܢܐ ܐܢ ܓܫܩܚ ܓܘ ܐܘܢܓܠܝܘܢ̈ܐ، ܒܬ ܚܙܚ ܩܐ ܛܘܦܣܐ، ܡܬܝ ܘܠܘܩܐ ܗܡܙܘܡܐ ܝܢܐ ܩܐ ܕܝܢ ܒܣ ܕܡܘܠܕܐ ܕܡܪܢ. ܐܝܢܐ ܡܪܩܘܣ ܘܝܘܚܢܢ ܠܐ ܝܢܐ ܒܟܬܒܐ ܗܝܟ ܡܢܕܝ ܩܐ ܕܝܢ. ܝܥܢܝ ܐܢ ܓܫܩܝܬܘܢ ܠܝܘܚܢܢ، ܡܚܠܝܬܐ ܡܪܩܘܣ، ܡܪܩܘܣ ܗܡܙܘܡܐ ܝܠܗ ܚܕ ܪܫܐ ܒܣ ܕ، ܐܡܪܚ ܡܥܡܘܕܝܬܐ ܕܡܪܢ. ܪܫܐ ܕܐܘܢܓܠܝܘܢ ܕܝܫܘܥ ܡܫܝܚܐ، ܚܕ ܪܫܐ ܕܚܝܠ ܫܪܘܝܐ. ܘܐܢ ܓܫܩܚ ܝܘܚܢܢ ܐܝܡܢ ܫܪܘܝܐ ܝܠܗ، ܫܪܘܝܐ ܝܠܗ ܒܪܫܝܬ ܐܝܬ ܗܘܐ ܡܠܬܐ ܘܫܪܟܐ، في البدء كان الكلمة. طيب، ܚܕ ܪܫܐ ܡܢ ܬܡܐ ܝܠܗ ܫܪܘܝܐ. ܗܡܙܘܡܐ ܝܠܗ ܒܣ ܕܐܠܗܘܬܐ ܕܡܪܢ ܝܫܘܥ ܡܫܝܚܐ، ܒܣ ܕܐܢܫܘܬܐ ܠܐ ܝܠܗ ܗܡܙܘܡܐ. ܐܝܢܐ ܒܚܙܝܐ ܝܘܚ ܗܘ ܫܟܠܐ ܐܚܪܢܐ ܦܝܫܐ ܝܠܗ ܝܗܒܐ ܩܐ ܕܝܢ ܡܘܠܕܐ ܕܝܗ، ܗܘܝܬܐ ܕܝܗ، ܝܠܗ ܡܬܝ ܘܠܘܩܐ ܒܟܬܒܐ ܝܢܐ ܩܐ ܕܝܢ. ܘܐܢ ܓܫܩܚ ܡܢܕܝ ܐܢܢܩܝܐ ܩܕ ܗܡܙܘܡܐ ܝܠܗ ܩܐ ܕܝܢ ܡܬܝ ܓܘ ܩܦܠܐܘܢ ܩܕܡܝܐ ܓܪܓܐ 18، ܒܐܡܪܐ ܝܠܗ، ܚܕ ܪܝܫܐ ܫܪܘܝܐ ܝܠܗ ܒܐܡܪܐ ܝܠܗ، ܐܝܢܐ ܗܘܝܬܐ ܕܝܫܘܥ ܡܫܝܚܐ ܗܕܟܐ ܗܘܐ ܠܗ. ܚܙܝܡܘܢ ܚܒܪܐ ܕܐܘܢܓܠܣܛܐ. ܡܬܝ ܠܐ ܝܠܗ ܒܐܡܪܐ، ܐܝܢܐ ܗܘܝܬܐ ܕܐܠܗܐ ܗܕܟܐ ܗܘܐ ܠܗ. ܗܝܟ ܥܕܢܐ ܠܐ ܝܠܗ ܒܐܡܪܐ ܐܗܐ ܡܢܕܝ. ܐܠܐ ܒܫܪܪܐ ܒܝܗܒܐ ܝܠܗ ܫܡܐ ܕܐܢܫܘܬܐ، ܗܡܙܘܡܐ ܝܠܗ ܒܣ ܕܐܢܫܘܬܐ، ܠܐ ܝܠܗ ܗܡܙܘܡܐ ܒܣ ܕܐܠܗܘܬܐ، ܠܐ ܝܠܗ ܗܡܙܘܡܐ ܒܣ ܕلاهوت ܕܡܫܝܚܐ، ܠܐ ܝܠܗ ܗܡܙܘܡܐ ܒܣ ܕdeity ܕܡܫܝܚܐ. ܡܠܝܢܬܐ ܝܠܗ ܩܐ ܕܝܢ ܝܘܚܢܢ ܐܡܝܪܗ، ܝܘܚܢܢ ܐܡܝܪܗ ܒܪܫܝܬ ܝܠܗ ܐܠܗܐ، eternal، كلمة الله ܝܠܗ. ܐܝܢܐ ܡܬܝ 1:18، ܐܝܢܐ ܗܘܝܬܐ ܕܝܫܘܥ ܡܫܝܚܐ، ܠܐ ܗܘܝܬܐ ܕܐܠܗܐ. So ܡܪܬܝ ܡܪܝܡ ܩܐ ܒܘܬ ܕܐܗܐ ܝܠܗ ܝܡܐ ܕܐܢܫܘܬܐ. ܣܒܒ ܡܪܬܝ ܡܪܝܡ ܒܪܢܫܐ ܝܠܗ، ܡܨܝܐ ܕܗܨܠܐ ܒܪܢܫܐ. ܡܪܬܝ ܡܪܝܡ ܝܠܗ مخلوقة، ܠܐ ܡܨܝܐ ܕܗܨܠܐ ܩܐ خالق. ܐܝܟ ܕܝܠܗ ܒܐܡܪܐ ܡܪܝ ܢܪܣܝ ܓܘ ܡܐܡܪܐ ܕܝܗ، ܒܐܡܪܐ ܝܠܗ، ܠܝܬܢ ܠܐܝܬܘܬܐ ܝܡܐ ܕܒܣܪܐ ܝܐ ܗܪܛܝܩܐ. ܝܥܢܝ ܠܐ ܗܘܝܐ ܩܐ ܝܡܐ ܕلاهوت، ܕdeity، ܒܒܐ ܒܪܘܢܐ ܪܘܚܐ ܕܩܘܕܫܐ، ܐܠܗܐ، ܠܐ ܗܘܝܐ ܚܕܐ ܝܡܐ ܦܓܪܢܝܬܐ. ܠܐ ܗܘܝܐ. ܝܥܢܝ ܐܗܐ ܓܘ ܕܦܐ ܝܠܗ ܒܚܦܨܠܗ. ܒܐܡܪܐ ܝܠܗ ܡܪܝ ܢܪܣܝ، ܡܪܬܝ ܡܪܝܡ ܝܠܗ ܝܡܐ ܕܐܕܡ ܕܬܪܝ، ܠܐ ܒܐܝܬܘܬܐ، ܝܥܢܝ ܠܐ ܒܕܗܘ لاهوت ܕܝܗ، ܐܠܐ ܒܕܗܝ ܐܢܫܘܬܐ ܕܝܗ. ܝܥܢܝ ܐܚܢܢ ܒܝܕܥܝܐ ܝܘܚ ܩܕ ܡܪܬܝ ܡܪܝܡ، ܗܠܒܬ ܐܝܟ ܒܝܕܥܝܐ ܝܘܚ ܪܒܐ ܨܦܝܝ، ܩܕ ܐܝܡܢ ܕܡܪܢ ܒܗܘܝܐ ܝܠܗ ܓܘ ܡܪܒܥܐ ܕܝܗ، ܓܘ ܟܣܐ ܕܝܗ، ܒܝܕܥܝܐ ܝܘܚ ܩܕ كلمة الله ܒܨܠܝܐ ܝܠܗ ܘܒܫܩܠܐ ܝܠܗ ܐܢܫܘܬܐ، ܒܣܪܐ ܘܕܡܐ ܕܡܪܬܝ ܡܪܝܡ، ܬܪܘܨܐ ܝܠܗ ܐܢܫܐ، ܪܘܚܐ ܕܩܘܕܫܐ ܬܪܘܨܐ ܝܠܗ ܠܐܗܐ ܝܫܘܥ ܡܫܝܚܐ. ܐܝܢܐ ܗܘܝܬܐ ܕܝܫܘܥ ܡܫܝܚܐ، ܡܬܝ ܒܐܡܪܐ ܝܠܗ ܩܐ ܕܝܢ. ܗܝܟ ܥܕܢܐ ܠܐ ܚܙܚ ܠܐ ܡܬܝ ܠܐ ܡܪܩܘܣ ܠܐ ܝܢܐ ܐܡܝܪܐ ܩܕ ܐܝܢܐ ܗܘܝܬܐ ܕܐܠܗܐ. ܗܝܟ ܥܕܢܐ ܠܐ ܝܠܗ ܗܡܙܘܡܐ ܒܣ ܕܐܗܐ ܡܢܕܝ، ܗܝܟ ܡܢܕܝ. ܐܠܐ ܗܡܙܘܡܐ ܝܠܗ ܒܣ ܕܗܘܝܬܐ ܕܐܢܫܘܬܐ ܕܡܪܢ ܝܫܘܥ ܡܫܝܚܐ. ܘܣܒܒ ܒܣܪܐ ܘܕܡܐ ܕܫܩܝܠܐ ܝܠܗ، ܗܘ ܐܢܫܐ ܬܘܪܨ ܠܗ ܗܝܟܠܐ، ܣܒܒ ܡܪܬܝ ܡܪܝܡ ܦܝܫܐ ܩܪܝܬܐ، ܡܪܬܝ ܡܪܝܡ ܓܘ ܨܠܘܬܐ ܕܝܢ ܠܗܝܟܠܐ ܕܐܠܗܐ ܡܠܬܐ ܙܝܚܐ ܕܡܪܝܡ ܓܘ ܥܘܒܐ. ܝܥܢܝ ܠܕܗܘ ܗܝܟܠܐ، ܠܕܗܝ ܐܢܫܘܬܐ ܡܪܬܝ ܡܪܝܡ ܙܘܝܚ ܠܗ ܓܘ ܥܘܒܐ ܕܝܗ، ܩܕ ܐܠܗܘܬܐ ܝܗܘܐ ܚܘܝܕܬܐ ܡܢ ܕܗܝ ܐܢܫܘܬܐ ܕܝܠܗ ܡܢ ܒܣܪܐ ܘܕܡܐ ܕܡܪܬܝ ܡܪܝܡ. ܩܐ ܒܘܬ ܕܐܗܐ ܐܚܢܢ ܪܒܐ ܐܝܩܪܐ ܡܢ ܘܠܝܬܢ ܝܠܗ ܕܡܬܚ ܩܐ ܡܪܬܝ ܡܪܝܡ، ܣܒܒ ܐܢܫܘܬܐ ܕܝܫܘܥ ܡܫܝܚܐ ܝܠܗ ܡܢ ܒܣܪܗ ܘܡܢ ܕܡܗ. ܡܢ ܒܣܪܗ ܘܡܢ ܕܡܗ. ܠܐ ܗܘܝܐ ܐܝܟ ܚܕܟܡܐ ܐܢܫ̈ܐ ܗܪ̈ܛܝܩܐ ܩܕ ܒܐܡܪܐ ܝܢܐ ܠܐ، ܡܪܬܝ ܡܪܝܡ ܝܠܗ ܚܣ ܠܝ ܐܝܟ ܕܗܘ ܩܘܐ ܕܫܩܠܬ ܠܗ ܗܘ ܒܣܪܐ ܝܢ ܡܐܟܘܠܬܐ ܒܫܩܠܬ ܠܗ ܡܓܗ ܗܘ ܩܘܐ ܒܪܦܬ ܠܗ. ܠܐ، ܠܐ، ܗܕܟ ܒܚܛܝܐ ܝܬܘܢ. ܒܚܛܝܐ ܝܬܘܢ، ܣܒܒ ܚܛܝܬܐ ܓܘܪܬܐ ܝܠܗ ܐܗܐ. ܣܒܒ ܠܐ ܡܢܫܝܬ، ܐܢܫܘܬܐ ܕܒܪܘܢܐ ܕܐܠܗܐ ܝܠܗ ܡܢ ܒܣܪܐ ܘܡܢ ܕܡܐ ܕܡܪܬܝ ܡܪܝܡ. ܩܐ ܒܘܬ ܕܐܗܐ ܐܚܢܢ ܗܘ ܐܝܩܪܐ ܐܝܬܠܢ ܩܐ ܡܪܬܝ ܡܪܝܡ. ܒܥܝܬܘܢ ܝܕܥܝܬܘܢ ܡܢܝ ܝܠܗ ܐܗܐ ܝܫܘܥ ܡܫܝܚܐ ܕܗܘܐ ܠܗ ܓܘ ܒܝܬ ܠܚܡ؟ ܡܢܝ ܝܠܗ ܐܗܐ ܝܫܘܥ ܡܫܝܚܐ ܕܗܘܐ ܠܗ ܓܘ ܒܝܬ ܠܚܡ، ܘܐܝܢܝ ܕܐܚܢܢ ܟܠܢ ܒܣܓܕܐ ܝܘܚ ܠܗ؟ ܒܥܝܬܘܢ ܝܕܥܝܬܘܢ ܡܢܝ ܝܠܗ؟ ܒܬ ܐܡܪܢ، ܐܗܐ ܝܠܐ ܕܗܘܐ ܠܗ ܓܘ ܕܐܗܐ ܡܓܪܐ، ܓܘ ܕܗܝ ܕܘܟܐ ܕܚܝܘܢ̈ܐ ܟܐ ܐܟܠܝ ܗܘܘ ܓܘܗ، ܒܠܟܐ ܚܕ ܪܝܚܐ ܪܒܐ ܣܪܝܐ ܝܗܘܐ ܬܡܐ. ܓܘ ܕܗܝ ܕܘܟܐ ܕܡܪܬܝ ܡܪܝܡ ܠܝܬ ܗܘܐ ܠܗ ܕܘܟܐ ܩܕ ܡܬܒܐ ܠܗ. ܡܘܝ ܠܗ ܓܘ ܚܕ ܕܘܟܐ ܕܚܝܘܢ̈ܐ ܗܘܝ ܒܐܟܠܐ ܡܐܟܘܠܬܐ ܕܝܗ، ܬܡܐ ܡܘܬܒ ܠܗ ܩܐ ܒܪܘܢܐ ܕܝܗ. ܐܗܐ ܕܝܠܗ ܐܠܗܐ ܕܥܠ ܟܠ. ܐܗܐ ܕܝܠܗ، ܐܗܐ ܝܠܐ ܕܝܠܗ ܥܠܠ ܡܢ ܟܠ ܡܢܕܝ، ܘܦܝܫܠܗ ܡܘܬܒܐ ܐܝ ܐܢܫܘܬܐ ܕܝܗ ܘܐܠܗܘܬܐ ܥܡܗ، ܦܝܫܠܗ ܡܘܬܒܬܐ ܓܘ ܕܗܝ ܕܘܟܐ ܕܚܝܘܢ̈ܐ ܐܟܠܝ. ܝܕܥܝܬܘܢ ܡܢܝ ܝܠܗ؟ ܝܠܗ ܐܠܗܐ ܡܬܘܡܝܐ. ܝܠܗ ܐܠܗܐ أزلي. ܝܠܗ eternal God. ܝܠܗ قدير. ܡܨܝܚܐ ܟܠ ܝܠܗ. Omnipotent ܝܠܗ. ܟܠ ܡܢܕܝ ܟܐ ܡܨܐ. ܐܝܢܐ ܚܙܝܡܘܢ ܐܝܟܐ ܒܪܐ ܠܗ. ܘܝܡܗ ܐܝܟܐ ܩܡ ܡܬܒܐ ܠܗ؟ ܐܝܟܐ؟ ܓܘ ܚܕ ܕܘܟܐ ܕܚܝܘܢ̈ܐ ܡܐܟܘܠܬܐ ܝܐܟܠܝ ܗܘܘ ܠܗ ܘܪܝܚܐ ܒܠܟܐ ܣܪܝܐ. ܐܕܝܘܡ ܐܠܗܐ ܒܪܟ ܠܘܟܘܢ ܟܠܘܟܘܢ، ܡܢ ܩܕܡ ܒܢܘܢܘܟܘܢ ܘܒܢܬܘܟܘܢ ܗܘܝ، ܐܝ ܩܪܩܙܝܬܘܢ ܝܠܗܘܢ ܐܘܬܓ̈ܐ، ܐܝ ܡܝܬܝܬܘܢ ܝܠܗ ܩܪܘܬܐ ܕܝܠܐ ܙܥܘܪܐ، ܘܫܟܠ̈ܐ، ܘܛܥܠܝܬ̈ܐ، ܘܡܢܕܝܢ̈ܐ، ܩܪܩܙܝܬܘܢ ܝܠܗܘܢ ܩܐ ܝܠܘܟܘܢ. ܐܝܢܐ ܡܪܬܝ ܡܪܝܡ ܠܝܬ ܗܘܐ ܠܗ ܡܢܕܝ. ܡܪܬܝ ܡܪܝܡ ܠܐ ܝܗܘܐ ܒܝܕܥܝܐ ܐܝܟܐ ܒܬ ܗܨܠܐ ܠܗ ܒܪܘܢܗ. ܘܐܝܡܢ ܕܗܘܨܠ ܠܗ ܓܘ ܚܕ ܓܒܝܬܐ، ܗܘܨܠ ܠܗ ܡܘܬܒ ܠܗ ܐܝܟ ܕܐܡܝܪܝ ܩܐ ܕܝܘܟܘܢ، ܓܘ ܕܗܝ ܕܘܟܐ ܕܒܠܟܐ ܪܝܚܐ ܕܣܪܝܐ ܟܐ ܦܠܛ ܗܘܐ ܡܢ ܬܡܐ، ܕܚܝܘܢ̈ܐ. ܐܝܢܐ ܡܢܝ ܝܠܗ ܐܗܐ؟ ܝܠܗ ܐܠܗܐ ܡܬܘܡܝܐ، الله الأزلي. ܡܢܝ ܝܠܗ ܐܗܐ ܕܗܘܐ ܠܗ ܝܫܘܥ ܡܫܝܚܐ؟ ܝܠܗ ܒܪܘܝܐ، ܝܠܗ خالق، creator. ܐܢ ܓܫܩܝܬܘܢ ܓܘ ܩܘܠܣܝ̈ܐ 1:15 ܗܠ 16، ܒܐܡܪܐ ܝܠܗ ܩܐ ܕܝܢ ܦܘܠܘܣ ܫܠܝܚܐ ܒܘܬ ܡܫܝܚܐ، ܒܘܬ ܝܫܘܥ، ܒܐܡܪܐ ܝܠܗ ܗܘ ܝܠܗ ܕܡܝܬܐ ܕܐܠܗܐ ܕܠܐ ܦܐܫ ܚܙܝܐ، ܘܒܘܟܪܐ ܕܟܠܗ ܒܪ̈ܝܬܐ. ܒܝܗ، ܒܡܪܢ ܝܫܘܥ ܡܫܝܚܐ، ܒܐܠܗܘܬܐ، ܝܥܢܝ ܒܕܗܝ كلمة الله، ܒܝܗ ܦܝܫܠܗ ܒܪܝܐ ܟܠ ܡܢܕܝ ܕܒܫܡܝܐ ܘܒܐܪܥܐ، ܟܠ ܦܐܫ ܚܙܝܐ، ܟܠ ܡܢܕܝ ܕܠܐ ܦܐܫ ܚܙܝܐ، ܐܢ ܡܘܬܒ̈ܐ ܘܐܢ ܡܪ̈ܘܬܐ ܘܐܢ ܐܪܟܘܣ ܘܐܢ ܫܘܠܛܢ̈ܐ، ܝܥܢܝ ܒܘܬ ܡܠܐܟ̈ܐ ܗܡܙܘܡܐ ܝܠܗ. ܟܠ ܡܢܕܝ ܒܐܝܕܗ ܘܒܝܗ ܦܝܫܠܗ ܒܪܝܐ. ܐܗܐ ܝܠܗ ܐܠܗܐ أزلي. ܐܕܝܘܡ ܐܝܟܐ ܒܪܐ ܠܗ؟ ܓܘ ܓܦܝܬܐ، ܓܘ ܕܘܟܐ ܕܚܝܘܢ̈ܐ. ܒܥܝܬܘܢ ܝܕܥܝܬܘܢ ܡܢܝ ܝܠܗ ܐܗܐ ܕܗܘܐ ܠܗ؟ ܩܕ ܠܐ ܐܚܟܝ ܬܚܡܢܚ Christmas ܝܠܗ ܐܟܠܬܐ ܘܫܬܝܬܐ. ܝܘܚܢܢ 3:13 ܒܐܡܪܐ ܝܠܗ، ܡܫܝܚܐ ܒܐܡܪܐ: ܐܢܫܐ ܠܐ ܣܩ ܠܗ ܠܫܡܝܐ، ܐܠܐ ܗܘ ܕܨܠܐ ܠܗ ܡܫܡܝܐ، ܒܪܘܢܐ ܕܐܢܫܐ ܗܘ ܕܝܠܗ ܒܫܡܝܐ. ܝܥܢܝ ܟܠ ܕܘܟܐ ܡܫܝܚܐ ܝܠܗ، ܟܠ ܕܘܟܐ ܝܠܗ حاضر، omnipresent ܝܩܪܝ ܠܗ، ܟܠ ܕܘܟܐ ܝܠܗ ܚܕܝܪܐ. ܐܝܟܐ ܬܪܝ ܝܢ ܬܠܬܐ ܓܡܝܥܐ ܝܢܐ ܒܫܡܝ، ܐܡܝܪܗ ܓܘ ܡܬܝ 18:20، ܐܝܡܢ ܬܪܝ ܝܢ ܬܠܬܐ ܓܡܝܥܐ ܝܢܐ ܒܫܡܝ ܐܢܐ ܝܘܢ ܓܘܗ. ܐܢܐ ܘܐܢܬ ܗܕܝܐ ܕܝܘܚ ܒܫܡܥܐ ܘܡܟܪܘܙܐ ܘܒܫܡܥܐ ܝܘܚ ܗܡܙܡܢ ܕܡܪܢ، ܡܪܢ ܝܠܗ ܓܘܢ. ܐܗܐ ܝܠܗ ܗܘ ܡܫܝܚܐ ܕܗܘܐ ܠܗ، ܟܠ ܕܘܟܐ ܝܠܗ. ܐܕܝܘܡ ܕܘܢܝܐ ܒܥܝܐ ܙܒܛܢܐ ܠܗ ܒܠܟܐ ܒܚܕ chip، ܩܕ ܦܐܫ ܡܘܬܒܐ ܓܘ ܦܓܪܐ ܕܒܪܢܫܐ، ܩܕ ܝܕܥܝ ܐܝܟܐ ܝܠܗ ܒܪܚܫܐ ܦܠܢ ܦܠܢ. ܡܫܝܚܐ ܐܚܢܢ ܟܐ ܝܕܥ ܐܝܟܐ ܝܘܚ، ܣܒܒ ܝܘܚ ܥܪ̈ܒܐ ܕܝܗ، ܟܐ ܝܕܥ ܠܢ، ܟܐ ܦܪܫ ܠܢ. ܝܕܥ ܒܟܠ ܕܘܟܐ ܐܝܟܐ ܝܘܚ، ܝܕܥ ܡܘܕܝ ܛܒܬܐ ܥܒܕܚ، ܝܕܥ ܡܘܕܝ ܚܛܝܬܐ ܙܐ ܥܒܕܚ. ܘܝܠܗ ܥܡܢ ܐܘܦ ܐܢ ܝܘܚ ܕܡܝܟ̈ܐ، ܟܐ ܚܙܐ ܠܢ، ܣܒܒ ܐܠܗܐ ܝܠܗ، قدير ܝܠܗ. ܗܪ ܒܕܗܝ ܥܕܢܐ ܙܐ، ܐܗܐ ܡܫܝܚܐ ܕܗܘܐ ܠܗ، ܝܕܥܬ ܝܠܗ ܕܝܢܐ ܕܟܠ، ܝܥܢܝ ܗܘ ܝܠܗ judge ܒܬ ܥܒܕ ܠܗ ܕܘܢܝܐ ܟܠܗ، ܗܘ ܒܬ ܕܐܢ ܠܕܘܢܝܐ. ܒܐܡܪܐ ܝܠܗ ܩܐ ܕܝܢ ܦܪܟܣܝܣ، ܩܦܠܐܘܢ ܕ10 ܓܪܓܐ ܕ42، ܗܘ ܦܝܫܠܗ ܦܪܝܫܐ ܡܢ ܐܠܗܐ ܕܝܢܐ ܕܚܝ̈ܐ ܘܕܡܝ̈ܬܐ. ܒܘܬ ܡܫܝܚܐ، ܐܠܗܐ ܩܡ ܦܪܫ ܠܗ، ܫܘܕܪܗ، ܗܘܐ ܠܗ ܡܢ ܡܪܬܝ ܡܪܝܡ، ܐܝܢܐ ܗܘ ܝܠܗ ܕܝܢܐ ܕܚܝ̈ܐ ܘܡܝ̈ܬܐ. Wow. ܟܡܐ ܝܠܗ ܡܙܕܝܢܬܐ ܐܝܡܢ ܢܦܠܚ ܓܘ ܐܝܕܐ ܕܡܪܝܐ، ܓܘ ܐܝܕܐ ܕܝܫܘܥ ܡܫܝܚܐ، ܘܐܚܢܢ ܝܘܚ ܓܘ ܚܛܝܬܐ ܒܚܝܐ. ܝܘܚܢܢ 5:22، ܡܪܢ ܒܐܡܪܐ ܝܠܗ: ܣܒܒ ܠܐ ܝܘܬ ܒܒܐ ܒܬ ܕܐܢ ܐܢܫܐ، ܐܠܐ ܟܠܗ ܕܝܘܢ ܣܘܦܝܐ ܠܗ ܒܐܝܕܐ ܕܒܪܘܢܗ، ܒܐܝܕܐ ܕܒܪܘܢܐ، ܝܗܒܐ ܠܗ ܒܐܝܕܐ ܕܒܪܘܢܐ. So ܐܗܐ ܡܫܝܚܐ ܕܗܘܐ ܠܗ، ܝܠܗ ܕܝܢܐ ܕܡܝ̈ܬܐ ܘܚܝ̈ܐ. ܝܫܘܥ ܟܐ ܡܚܒ ܠܢ ܘܡܝܬ ܠܗ ܒܘܬ ܚܛܪ ܕܝܢ. ܐܚܢܢ ܟܡܐ ܟܐ ܡܚܒܚ ܠܗ؟ ܗܐ ܒܘܩܪܐ ܝܠܗ ܓܪܓ ܡܬܚ ܠܗ ܓܘ ܚܝܠܢ. ܐܚܬܘܢ، ܐܠܗܐ ܒܪܟ ܠܘܟܘܢ، ܟܠ ܫܢܬܐ ܟܐ ܙܒܢܝܬܘܢ ܕܫܢ̈ܐ، ܟܐ ܙܒܢܝܬܘܢ presents، هدايا ܟܐ ܙܒܢܝܬܘܢ ܩܐ ܒܢܘܢܘܟܘܢ ܒܢܬܘܟܘܢ. ܐܝܢܐ يا رب، ܐܚܢܢ ܗܝܟ ܥܕܢܐ ܒܘܩܪܐ ܝܘܚ ܓܢܢ ܚܕ ܝܘܡܐ، ܐܚܢܢ ܡܘܕܝ ܝܘܚ ܥܒܕܐ ܩܐ ܡܪܢ ܝܫܘܥ ܡܫܝܚܐ ܕܡܝܬ ܠܗ ܒܘܬ ܚܛܪ ܕܝܢ؟ ܡܘܕܝ ܝܘܚ ܥܒܕܐ؟ ܐܢܐ ܗܡܘܢܐ ܝܘܢ ܐܕܝܐ ܓܘ ܕܐܢܝ ܝܘܡܢ̈ܐ ܐܝܠܢܐ ܕChristmas ܡܘܬܒܬܘܢ، ܘܡܘܬܒܬܘܢ ܕܫܢ̈ܐ، هدايا، ܐܝܐ ܩܐ ܒܪܘܢܝ ܝܠܗ، ܐܝܐ ܩܐ ܒܪܬܝ ܝܠܗ، ܐܝܐ ܩܐ ܝܡܝ ܝܠܗ، ܐܝܐ ܩܐ ܚܬܝ ܝܠܗ. ܐܝܢܐ ܡܘܕܝ ܕܫܢܐ ܒܝܗܒܐ ܝܘܚ ܩܐ ܡܪܢ؟ ܗܘ ܕܡܝܬ ܠܗ ܒܘܬ ܚܛܪ ܕܝܢ. ܗܘ ܕܠܝܬ ܗܘܐ ܠܗ ܕܘܟܐ، ܓܘ ܕܘܟܐ ܕܚܝܘܢ̈ܐ ܦܝܫ ܠܗ ܒܪܝܐ. ܗܝܟ ܒܩܪܢ ܠܗ ܓܢܝ ܐܢܐ ܒܕܐܗܐ ܡܢܕܝ؟ ܗܠܒܬ ܡܫܝܚܐ ܠܐ ܒܥܐ هدية ܕܝܝ ܘܕܝܘܟ. ܡܫܝܚܐ ܒܥܐ ܠܒܐ ܕܝܘܟ ܘܠܒܐ ܕܝܝ. ܦܬܘܚܘܢ ܬܪܥܐ ܩܐ ܕܝܝ. ܟܠ ܡܢܕܝ ܡܫܝܚܐ ܡܓܢ ܚܘܪܝ ܩܡ ܝܗܒܠ ܠܗ ܩܐ ܕܝܢ. ܐܢܐ ܒܥܝܢ ܠܘܟܘܢ ܕܥܪܝܬܘܢ ܟܣܠܝ. ܐܚܟܝ ܡܫܝܚܐ ܐܝܐ ܒܥܝ ܠܢ. ܐܝܐ ܝܠܗ ܐܝ ܕܫܢܐ ܓܘܪܬܐ ܕܝܗܒܚ ܠܗ ܩܐ ܡܫܝܚܐ. ܕܗܡܢܚ ܕܝܠܗ ܒܪܘܢܐ ܕܐܠܗܐ ܚܝܐ، ܕܡܝܬ ܠܗ ܒܘܬ ܚܛܪ ܕܝܝ ܚܛܝܐ، ܒܘܬ ܚܛܪ ܕܝܘܟܘܢ. ܐܝܐ ܒܥܝ ܠܗ ܡܫܝܚܐ، ܠܐ ܙܘܕܐ ܠܐ ܒܨܘܪܐ. ܢܛܪܚ ܦܘܩܕܢܗ. ܠܐ ܚܛܚ، ܢܛܪܚ ܦܘܩܕܢܗ. ܚܕ ܟܬܒܐ ܝܢ ܡܟܪܙܢܐ ܓܘ ܕܪܐ ܕ19، Darby ܫܡܗ. ܚܕ ܡܢܕܝ ܪܒܐ ܫܦܝܪܐ ܡܟܪܘܙܐ ܝܠܗ، ܒܟܬܒܐ ܝܠܗ ܒܘܬ ܚܝ̈ܐ ܕܡܫܝܚܐ. ܒܐܡܪܐ ܝܠܗ ܚܝ̈ܐ ܕܡܫܝܚܐ ܡܫܘܪܝ ܠܗܘܢ ܓܘ ܐܘܪܝܐ، ܝܥܢܝ manger، مذود. ܒܕܗܝ ܕܘܟܐ ܕܚܝܘܢ̈ܐ ܐܝܟ ܕܐܡܪܝ ܐܝܡܢ ܕܝܗܘܐ. ܫܘܪܝ ܠܗܘܢ ܚܝ̈ܐ ܕܡܪܢ ܬܡܐ. ܣܒܒ ܠܝܬ ܗܘܐ ܠܗ ܡܛܦܪ ܕܘܟܐ. ܩܡ ܡܬܝ ܠܗ ܓܘ مذود، manger، ܐܘܪܝܐ. ܘܚܝ̈ܘܗܝ ܚܬܡ ܠܗܘܢ ܥܠ ܩܝܣܐ ܕܙܩܝܦܐ، ܥܠ ܨܠܝܒܐ ܕܝܠܗ ܒܪܚܨܐ، ܥܠ ܩܝܣܐ ܕܙܩܝܦܐ. ܫܘܪܝ ܠܗܘܢ ܚܝ̈ܐ ܕܡܪܢ ܓܘ مذود، manger، ܘܚܬܡ ܠܗܘܢ ܥܠ ܩܝܣܐ ܕܙܩܝܦܐ، ܘܒܝܠ مذود، ܒܝܠ manger، ܘܒܝܠ ܐܘܪܝܐ ܘܠܩܝܣܐ ܕܙܩܝܦܐ، ܠܝܬ ܗܘܐ ܠܗ ܕܘܟܐ ܕܪܫܗ ܡܬܒ ܗܘܐ ܠܗ. ܬܚܡܢ ܒܕܐܗܐ. ܚܝ̈ܐ ܕܡܪܢ ܗܕܟܐ ܫܘܪܝ ܠܗܘܢ، ܒܐܡܪܐ ܝܠܗ Darby، ܓܘ ܐܘܪܝܐ، ܓܘ مذود، ܡܚܠܝܬܐ، manger، ܘܚܬܡ ܠܗܘܢ ܒܙܩܝܦܐ، ܘܒܝܠ ܕܐܗܐ ܘܒܝܠ ܕܐܗܐ ܠܝܬ ܗܘܐ ܠܗ ܐܘܦ ܕܘܟܐ ܕܪܫܗ ܡܬܒ ܗܘܐ ܠܗ. ܐܗܐ ܝܠܗ ܗܘ ܝܫܘܥ ܕܗܘܐ ܠܗ. ܐܗܐ ܝܠܗ ܗܘ طفل ܕܗܘܐ ܠܗ ܓܘ مغارة، ܓܘ ܓܦܝܬܐ. ܐܗܐ ܝܠܗ ܗܘ ܐܠܗܢ ܡܨܝܐ ܠܟܠ، omnipotent. ܐܬܐ ܠܗ ܠܕܐܗܐ ܥܠܡܐ ܕܝܢ ܒܚܕ ܛܘܦܣܐ ܪܒܐ ܡܟܝܟܐ، ܪܒܐ ܒܣܝܡܐ. ܐܝܢܐ ܒܟܝܕܐ ܝܠܗ ܩܐ ܕܝܝ ܘܩܐ ܕܝܘܟܘܢ ܬܠܬܐ ܡܢܕܝܢ̈ܐ. ܚܕ، ܬܘܒܐ، ܬܘܒܬܟܪܘܬܐ. ܗܝ ܕܬܪܝ، ܚܝ̈ܐ ܕܟܝ̈ܐ ܩܕܝܫ̈ܐ، حياة القداسة. ܘܗܝ ܕܬܠܬܐ، ܙܕܘܥܬܐ ܕܐܠܗܐ. ܐܢܝ ܝܢܐ ܡܫܝܚܐ ܒܛܠܒܐ ܝܠܗ ܡܢܢ. ܐܗܐ ܝܫܘܥ summarize ܒܬ ܥܒܕܢ ܠܗ ܡܢ ܫܪܝܬܐ. ܒܬ ܓܫܩܚ ܟܠܗ ܢܒܝ̈ܐ، ܢܒܝ̈ܐ، ܐܘܢܓܠܝܘܢ̈ܐ، ܩܡܘ ܐܬܐ ܠܗ، ܟܠܗ ܐܝܐ ܝܠܗ. ܐܬܐ ܠܗ ܐܠܗܐ ܒܚܘܒܐ ܕܝܗ، ܒܪܐ ܠܗ ܒܐܢܫܘܬܐ ܕܝܗ، ܫܩܝܠܐ ܠܗ ܡܢ ܡܪܬܝ ܡܪܝܡ، ܣܒܒ ܡܫܝܚܐ ܐܝܬ ܠܗ ܬܪܝ ܡܘܠܕ̈ܐ، ܚܕ ܡܢ ܒܒܗ ܝܠܗ أزلي، ܘܕܬܪܝ ܝܠܗ ܙܒܢܢܝܐ ܕܗܘܐ ܠܗ ܡܢ ܩܕܡ 2020 ܫܢ̈ܐ ܡܢ ܡܪܬܝ ܡܪܝܡ ܒܬܘܠܬܐ. ܩܡ ܐܬܐ ܠܗ ܩܕ ܡܐܬ، ܒܪܐ ܠܗ ܩܕ ܡܐܬ. ܐܝܢܐ ܐܢܬ ܡܝܬ، ܐܚܬܘܢ ܡܝܬܘܢ ܝܠ̈ܐ ܩܕ ܚܝܝ، ܘܒܥܝܬܘܢ ܒܢܘܢܘܟܘܢ 1000 ܫܢ̈ܐ، ܒܚܝܠܐ ܕܐܠܗܐ 1000 ܫܢ̈ܐ ܚܝܝ. ܐܝܢܐ ܡܫܝܚܐ ܡܢ ܫܪܝܬܐ ܐܬܐ ܠܗ ܩܕ ܡܐܬ. ܘܕܐܟܝ ܝܕܥ ܠܢ ܐܗܐ؟ ܐܘܦ ܐܢܝ ܡܓܘܫ̈ܐ ܕܐܬܐ ܠܗܘܢ ܡܢ ܦܪܣ، ܐܦܢ ܡܪܝ ܢܪܣܝ ܓܘ ܟܬܒܐ ܕܝܗ ܒܐܡܪܐ ܝܠܗ ܐܬܘܪ̈ܝܐ ܝܗܘܘ، ܡܘܝܐ ܠܗܘܢ ܬܠܬܐ ܕܫܢ̈ܐ ܩܐ ܕܝܗ، ܕܗܒܐ ܘܡܘܪܐ ܘܠܒܘܢܬܐ. ܕܗܒܐ ܛܘܦܣܐ ܕܐܠܗܘܬܐ، ܘܠܒܘܢܬܐ ܕܝܠܗ ܒܣܡܐ، ܡܚܠܝܬܐ، ܕܗܒܐ ܠܡܠܟܘܬܐ، ܘܠܒܘܢܬܐ ܕܝܠܗ ܒܣܡܐ ܕܐܠܗܘܬܐ، ܢܝܫܢܩܐ، ܘܕܬܠܬܐ ܡܘܪܐ ܝܠܗ تحنيط، ܡܝ̈ܬܐ ܩܒܪܝ ܗܘܘ ܒܝܗ. ܡܢ ܫܪܝܬܐ ܡܘܕܥ ܠܗܘܢ ܩܕ ܐܗܐ ܝܠܗ ܐܬܝܐ ܩܕ ܡܐܬ. ܐܗܐ ܝܠܗ. So ܒܗܝܒܝ ܝܘܢ ܩܕ ܐܕܝܘܡ ܐܗܐ ܡܢܕܝ ܚܠܩܬܐ ܒܬ ܗܘܝܐ ܩܐ ܕܝܝ ܘܩܐ ܕܝܘܟܘܢ ܡܠܝܢܬܐ، ܘܒܗܝܒܝ ܝܘܢ ܒܫܩܠܐ ܡܢܕܪܫ ܐܗܐ ܦܪܣܬ ܐܡܪܢ ܥܐܕܘܟܘܢ ܗܘܐ ܒܪܝܟܐ، ܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܒܪܝܟܐ ܥܠܘܟܘܢ، ܘܪܫܝܬܘܟܘܢ ܚܕܬܐ ܙܐ ܗܘܝܐ ܒܪܝܟܬܐ. ܐܝܬ ܠܝ ܣܒܪܐ ܒܡܪܝܐ ܩܕ ܒܬ ܗܘܝܬܘܢ ܚܕܝܐ ܓܘ ܫܢ̈ܐ ܘܝܘܡܢ̈ܐ ܕܚܝܘܟܘܢ ܕܒܐܬܝܐ ܝܢܐ. ܐܢ ܐܠܗܐ ܒܣܡܐ ܠܗ، ܒܬܪ ܬܪܝ ܝܘܡܢ̈ܐ ܙܘܕܐ ܒܨܘܪܐ ܒܬ ܗܘܐ ܠܢ ܪܙܐ. ܐܢ ܐܠܗܐ ܝܗܒܠ ܚܝ̈ܐ ܒܬ ܥܒܕܢ ܪܙܐ، ܘܗܡܘܢܐ ܝܘܢ ܩܕ ܒܬ ܦܐܫ ܓܪܝܫܐ live ܥܠ ܐܬܝܪܝܬܐ ܕܢܘܗܕܪܐ. ܐܝܟ ܕܗܡܫܐ ܟܐ ܐܡܪܢ، ܨܠܝܬܘܢ ܒܘܬ ܕܝܝ ܚܛܝܐ. ܫܒܩܢܘܟܘܢ ܒܫܝܢܐ، ܒܚܝܠܐ ܕܐܠܗܐ ܒܬ ܬܦܩܚ ܒܝܘܟܘܢ ܡܢܕܪܫ ܩܐ ܫܢܬܐ ܚܕܬܐ. ܦܘܫܘܢ ܒܫܠܡܐ.